ܩܕܝܫܬܐ ܒܪܬܐ ܕܡܪܝܐ ܡܕܡܫܝܐ ܕܢܬܢܝ ܚܟܡܬܐ ܓܙܐ ܪܒܐ ܡܬܐ ܠܣܢܝܩ̈ܐ ܕܒܢܘ̈ܬܐ ܘܕܒܢܘ̈ܬܐ ܓܪܓ ܚܝܠܐ ܠܣܒ̈ܬܐ ܕܩܝܡ ܡܢܗܘܢ ܨܒܝܢܐ ܕܡܣܘܪ ܠܐܚܪ̈ܢܐ. ܡܘܫܐ ܒܣܡܝܐ ܐܝܬ ܚܘܝ ܕܒܐܠܝܐ ܒܥܢܢܐ ܙܡܪ ܟܠܬܐ، ܘܝܘܢܐ ܒܪܙܐ ܕܝܚܝܕܐ ܫܡܫ ܒܬܘܡܐ. ܐܫܥܝܐ ܦܝܟܪ ܩܘܕܫܐ ܙܠܐ ܣܪܦܐ ܕܡܩܕܫܢ ܠܗ، ܩܕܫܝܢ ܩܕܝܫ ܩܕܝܫ ܡܠܟܐ ܣܓܝܕܐ ܕܡܠܝܐ ܐܪܥܐ ܡܢ ܬܫܒܚܬܗ. ܘܫܡܝܐ ܘܟܪܣܝܗܝ ܡܢ ܙܝܘܗ، ܘܚܙܩܝܐܝܠ ܚܙܐ ܟܘܪܣܝܐ، ܘܚܠܝܦܐ ܫܠܗܒܝܬܐ، ܕܢܝܐܝܠ ܚܙܐ ܬܪܬܝܗܝ، ܠܥܠܡܢܐ ܠܥܠܡܢ ܟܠܗ، ܕܘܝܕ ܟܡܝܐ ܡܒܘܥܐ، ܕܒܪ ܡܫܝܚܐ ܝܡ ܕܘܝܕ ܐܠܗܐ، ܝܘܚܢܢ ܐܡܪܐ ܟܡܝܐ، ܕܐܬܘ ܫܩܠ ܚܛܝܬܐ ܕܥܠܡܐ. ܡܠܐܟܝ ܫܡܫܐ ܫܡܫܐ، ܕܘܙܠܝ ܩܢܐ ܒܪܝܬܐ، ܙܟܪܝܐ ܪܣܢܘܟܐ ܡܚܒܬܐ ܕܐܬܘ ܢܘܪܐ ܘܐܬܘ ܣܡܚܐ، ܠܐ ܢܟܫܐ ܒܚܘܒܐ ܘܢܐܡܪ ܡܫܝܚܐ ܝܠܕܐ ܕܘܐܪܐ ܪܚܡ ܥܠܝܢ. ܗܘܝ ܬܘܙܒܬܐ ܕܡܪܬܐ ܕܐܠܗܐ ܬܪܐ ܪܒܐ، ܚܙܝ ܕܫܬܡܫ ܓܘ ܒܝܬ ܠܚܡ. ܝܘܡ ܡܘܠܕܐ ܕܝܫܘܥ ܡܠܟܐ ܚܕ ܡܠܐܟܐ ܣܒܪܢ ܠܪ̈ܘܬܐ. ܣܒܪܬܐ ܚܕܬܐ ܡܠܝܐ ܬܪܥܐ ܘܪܗܬ ܒܝܬܐ ܟܕ ܛܥܝܢܝܢ ܗܘܘ ܩܘܪܒܢܝܗܘܢ ܠܬܪܥܐ ܚܪܬܐ. ܘܠܘܐ ܘܙܘܥܐ ܕܟܪܝ ܓܘ ܥܙܘܪ̈ܐ ܘܪܡܝ ܒܘܪܝܐ. ܟܘܟܒܐ ܒܪܘܡܐ ܩܪܒܐ ܠܦܪܣ ܕܡܠܟܐ ܕܝܠܗ ܒܝܗܘܕܐ ܣܘܟܝܐ. ܬܫܒܘܚܬܐ ܠܐܠܗܐ ܒܡܪܘܡܐ ܒܢܘܪܕܝܬܐ ܡܢ ܐܘܦܐ، ܘܒܪܘܚܐ ܕܩܘܕܫܐ ܡܬܘܡܝܐ ܠܫܘܒܚܐ. ܐܡܝܢ. ܕܐܫܬܡܫ ܒܥܡܪܬܐ ܓܘ ܒܝܬ ܠܚܡ. ܒܬܘܠܬܐ ܒܪܬ ܕܘܝܕ ܡܬܢܐ ܘܝܠܕܬ ܠܗ ܓܒܪܐ. ܚܘܫܝ ܡܢ ܦܪܣ ܩܘܪܒܢܐ ܛܢܘܝܬܝ ܘܠܗ، ܥܦܪܐ ܐܒܗܬܐ ܣܝܩܬܐ ܩܪܒ ܠܗ. ܟܕ ܩܐܡ ܝܕܥ ܩܠܝܗܝ، ܫܒܝܩ ܒܘܠܕܟܝ ܡܠܟܐ ܕܕܢܚ ܡܢ ܕܘܝܕ، ܘܐܫܬܝܢ ܟܢܫܐ ܕܠܥܠܡ ܕܠܬܟܝ ܒܚܕܐ ܫܘܝܘܡܐ. ܗܘܐ ܣܒܪܐ ܪܒܐ، ܦܘܪܩܢܐ ܠܟܠܗܘܢ ܥܡ̈ܡܐ. ܠܟ ܬܫܒܘܚܬܐ ܡܠܟܐ ܡܫܝܚܐ، ܪܚܡ ܥܠܝܢ. ܗܘܝܢ ܐܘܪܚܬܟ ܡܪܝܐ ܚܘܢ ܐܘܪܚܐ ܕܒܪܐ، ܘܟܠܗܘܢ ܕܪ̈ܐ ܡܬܟܪܙܘܝܐ. ܐܚܪ̈ܢܐ ܢܒܝ̈ܐ ܠܐ ܒܥܒܕ ܪܙܐ، ܗܘܢܬ ܚܙܝܬܐ ܕܡܪܥܝܬܐ. ܒܝܬ ܒܒܠܝ̈ܐ ܚܙܘܐ ܛܘܦܣܐ، ܬܪܝܢ ܟܪ̈ܘܙܐ ܫܪܝܪ̈ܐ. ܥܠ ܡܪܟܒܬܐ ܕܚܪܘܒܐ ܚܙܩܝܐܝܠ ܚܙܐ ܟܕ ܝܬܒ، ܢܘܚܐ ܫܘܒܚܐ ܕܡܒܪܟܐ ܘܪܙ ܢܘܚܡܐ ܒܕܝܩܘܐ. ܢܕܪ ܡܪܝ ܒܝܬ ܝܣܪܝܠ، ܘܒܣ ܣܒܪܐ ܡܛܒܥܝܢ ܗܘܐ ܕܡܝܘܬܘܬܐ ܘܚܘܠܐ. ܘܕܡܘܕܬ ܩܝܡܬܐ ܕܟܘܪܣܝ ܫܘܒܚܐ ܝܬܝܒ، ܡܪܝ ܕܢܝܐܝܠ ܕܚܙܝܬܐ ܕܡܫܡܫܢ ܠܗ ܪܘܚܢܐ. ܐܠܦ ܐܠܦܝ ܘܪܒ ܘܪܒܘܢ، ܩܕܫܝ ܠܫܡܗ ܟܕ ܐܡܪܝ: ܩܕܝܫܐ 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 ܡܪܝܐ ܐܠܗܐ ܒܪܢܫܐ ܕܟܠ ܡܡܠܐ ܫܘܠܛܢܗ. ܚܙܝܬܐ ܠܒܪܐ ܠܒܝܫ ܦܓܪܐ ܘܠܡܠܟܘܬܐ ܝܠܗ ܫܘܠܡܐ ܕܪܕܪܝ. ܦܫܠܗ ܟܠܗ ܒܝܕ ܡܝܬܝܬܐ ܕܠܘܐ ܓܢܣܐ ܫܘܒܚܐ ܠܗ. ܗܘܝ ܕܐܟ ܢܘܪܐ ܚܫܘܟܐ ܠܬܪܝܨܐ، ܢܘܪܐ ܘܚܝ̈ܐ ܘܫܪܪܐ، ܐܢܬ ܡܫܝܚܐ ܡܚܝܢܐ ܕܚܪܙܘܟ. ܢܒܝ̈ܐ ܟܠܗܘܢ ܓܠܝܢ̈ܐ ܘܕܒܪܘܟ ܩܘܕܫܐ ܢܒܝ. ܪܚܘܐ ܡܘܫܐ ܢܒܝܐ ܪܒܐ 12، ܐܪܙܐ ܕܡܘܬܐ ܘܕܢܘܚܡܐ، ܕܢܝܐܝܠ ܕܢܒܝܘܐ ܕܐܘܪܫܠܡ ܚܪܒܐ ܩܛܠܐ. ܡܫܝܚܐ ܗܝܓܗ ܕܐܡܪ ܒܝܗ ܒܚܠܒܐ ܕܠܒ، ܚܘܣܪܝܟ ܘܢܛܪ ܝܠܕ̈ܐ ܘܪܚܡ ܥܠܝܗܝ. ܐܡܝܢ ܠܒܫ ܡܪܝܐ ܡܪܐ ܕܡܪܝܐ ܡܪܐ، ܒܪܝܟ ܗܘ ܡܫܝܚܐ ܡܪܐ ܕܟܘܕ ܡܘܠܕܗ ܢܘܪܕ ܠܢ. ܘܒܨܦܢܝܬܐ ܕܥܠܡܐ ܒܣܡܟܐ ܫܦܝܟܐ ܕܙܠܝܩܐ، ܘܪܕܐ ܩܘܝܐ ܕܦܬܚ ܠܗ ܘܦܢܝ ܠܟܠ ܥܡܝ ܣܝܚܬܐ. ܗܙܪܝ ܠܗ ܬܫܒܘܚܬܐ ܒܝܬܐ ܕܐܒܘܗ ܠܐܝܩܪܗ، ܕܗܘܝܐ ܕܝܠܕܗ ܩܕܝܫܐ ܣܒܒܐ ܘܚܕܐ ܠܟܠ ܒܪܝܐ. ܘܗܘܐ ܣܒܪܐ ܘܦܘܪܩܢܐ ܠܟܠܗ ܓܢܣܐ ܕܡܝܘܬܐ. ܫܒܚܘ ܒܕܘܠܗ ܥܡ̈ܡܐ ܘܠܫܢ̈ܐ، ܠܥܠܡ ܚܪܪ ܟܠ ܥܘܪ̈ܒܐ ܢܟܝܢ̈ܐ. ܘܩܡ ܠܫܡܗ ܩܕܝܫܐ ܒܟܠ ܥܕܢܐ ܫܘܒܚܐ ܕܢܣܚܐ. ܩܕܝܫܬܐ ܝܠܕܬ ܠܡܫܝܚܐ ܒܨܠܘܬܐ، ܩܪܒܝ ܠܒܟܘܪܝܬܐ ܘܝܠܕܝ ܬܙܡܪ ܬܫܒܘܚܬܐ. ܘܐܚܢܢ ܗܘܝ ܡܢ ܝܠܕܐ ܡܬܟܫܦ ܒܪܘܚܗ ܒܕܐܟܘ ܒܨܘܪܝܬܐ. ܢܪܘܙܘܢ ܘܢܫܒܚܘܢ ܡܐ ܙܕܝܩ̈ܐ ܒܥܢܢ̈ܐ ܢܘܪܐ ܕܐܠܝ. ܓܘ ܦܪܕܝܣܐ ܢܬܡܢܥܢ ܢܦܫܬܐ ܕܥܘܠܝ ܘܡܓܝܣܐ، ܫܘܒܚܐ ܠܕܢܝܚܐ ܘܡܚܛܝܬܐ، ܣܚܘܒܝ ܠܕܚܣܘܢ. ܘܛܘܒܐ ܠܫܠܘܡܐ ܘܚܝ̈ܐ ܕܦܛܪܝ ܕܘܠܝ ܘܫܘܐܠ ܠܒܘܢܐ. ܠܬܫܒܘܚܬܐ ܘܠܪ̈ܚܡܘܟܘܢ ܥܕܢܝ. ܪܫܝܬܐ ܕܡܕܢ ܡܣܩܝܢܐ، ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܐ ܒܟܠ ܥܕܢ، ܡܪܐ ܕܟܠ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܒܚ ܠܡܪܝܐ ܘܢܙܡܪ ܠܐܠܗܢ ܦܪܘܩܢ. ܠܟ ܫܘܒܚܐ ܘܠܟ ܣܒܪܐ ܥܠ ܐܪܥܐ ܫܠܡܐ ܘܫܝܢܐ. ܥܒܝܪ̈ܐ ܒܝܘܡ ܝܕܥܐ. ܫܒܚ ܠܡܪܝܐ ܘܢܙܡܪ ܠܐܠܗܢ ܦܪܘܩܢ. ܗܠ ܡܩܘܒܠܬܐ ܘܕܝܬܐ ܘܙܡܝܪ̈ܬܐ ܫܒܚܝ. ܡܘܚܒ ܐܠܗܐ ܘܪܒܐ ܡܪܝܐ، ܡܟܘܬܐ ܥܠ ܟܠܗ ܐܠܗ̈ܐ. ܒܐܝܕܐ ܡܢ ܟܣܐ ܕܪܘܡܐ ܛܘܪܐ ܕܝܗ ܝܡܗ ܥܒܕܐ. ܘܦܝܫܬܐ ܐܝܕܐ ܒܓܒܪܐ ܩܡ ܢܘܪܐ ܡܢ ܓܘܕܐ. ܘܪܒܐ ܡܪܝܐ ܕܥܒܕܢ ܡܛܠ ܟܠ ܝܘܗ ܫܘܒܚܐ ܘܩܕܘܫܬܐ ܠܟ ܝܐ ܐܠܗܢ ܘܡܪܢ، ܡܪܐ ܟܠ ܡܝܩܪܬܐ. ܒܪܝܟ ܠܐܠܗܐ ܕܛܝܒܘܬܗ ܦܪܢܣ ܠܢܒܝܘܬܐ. ܫܘܙܒܢ ܘܛܠܘܣܐ ܕܚܝ̈ܐ ܘܦܓܪܐ ܕܢܦܫܬܢ. ܗܘܠܢ ܛܝܒܘܬܐ ܘܪ̈ܚܡܐ ܓܘ ܕܡܪܐ ܕܟܠ ܕܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܪܝܟܝܢ ܘܙܪܝܕܝܢ، ܬܡܝܢ ܘܫܒܝܚܝܢ، ܪܡܝܢ ܘܡܠܝܢ، ܡܬܕܟܪ ܚܬܘܡܝ̈ܐ ܕܬܠܝܬܝܘܬܟ ܡܫܒܚܬܐ، ܬܚܢܢ ܡܓܢ ܚܛܝ̈ܐ، ܣܒܪܢ ܛܒܐ ܘܓܘܣܢ ܠܪ̈ܚܡܐ، ܫܡܥ ܚܘܒܐ ܘܚܛܝ̈ܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܘܒܚܐ ܠܐܒܐ ܘܦܪܩܢ ܐܝܓܗ ܐܝܓܗ، ܒܝܠܕܐ ܕܡܢ ܡܪܝܡ ܘܝܗܒܠܢ ܢܫܬܘܬܐ. ܥܡ ܡܠܟ ܘܚܬܢ̈ܐ ܡܢ ܫܘܠܚܐ ܘܠܝܛܘܝܐ، ܡܢ ܛܠܐ ܡܪܐ ܕܚܝ̈ܐ ܣܩܝ ܚܝܘܬܐ، ܘܪܘܙܝ ܒܟܬ ܢܨܝ ܟܠܗܘܢ ܕܠܝ̈ܐ ܘܫܡܫܢ̈ܐ ܙܝܘܐ ܫܘܒܚܐ. ܨܘܪ ܡܪܝ ܒܪ̈ܚܡܬܟ ܡܡܚܝܠܐ ܕܝܠܢ ܥܦܪ̈ܢܐ، ܛܒܝ ܒܝܘܚܢܢ ܘܚܕܬ ܢܦܫ̈ܬܢ ܡܘܗܒܬܟ. ܩܕܝܫ ܣܦܘ̈ܬܢ ܘܬܫܒܚ̈ܬܐ ܕܦܝܫܝ ܠܫܡܟ ܟܠ ܥܕܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܠܡܠܐܟܐ ܫܡܥ ܗܠܠܘܝܐ، ܗܠܠܘܝܐ، ܘܡܚܢܝ ܨܪܝܚܘܬܐ، ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܥܠ ܡܪܝܐ ܘܡܫܝܚܐ، ܗܠܠܘܝܐ، ܗܠܠܘܝܐ، ܕܦܨܚ ܢܩܝܗܘܢ، ܗܠܠܘܝܐ. ܗܠܠܘܝܐ، ܗܠܠܘܝܐ. ܡܝܐ ܡܝܬܘܢ، ܗܠܠܘܝܐ، ܗܠܠܘܝܐ، ܗܝܕܝ ܡܠܠ ܥܠܝܗܘܢ ܒܪܘܙܐ، ܗܠܠܘܝܐ. ܐܫܬܐ ܐܠܩܝܢ، ܗܠܠܘܝܐ، ܗܠܠܘܝܐ، ܡܪܝܐ ܡܪܝ ܠܝܠ ܗܠܠܘܝܐ. ܐܡܝܢ ܝܪܬܘܬܟ، ܗܠܠܘܝܐ، ܗܠܠܘܝܐ، ܘܚܕܢܐ ܓܒܪܐ ܕܐܪܥܐ، ܗܠܠܘܝܐ. ܦܫܐ ܡܠܟܐ ܣܟܐ، ܗܠܠܘܝܐ، ܗܠܠܘܝܐ، ܘܬܪܥܐ ܘܕܝܢܐ ܕܐܪܥܐ، ܗܠܠܘܝܐ. ܢܫܩ ܒܪܗ ܕܐܢܝ ܪܓܙ، ܗܠܠܘܝܐ، ܗܠܠܘܝܐ، ܬܘܕܘܢ ܡܢ ܐܘܪܚܐ، ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܗܠܠܘܝܐ، ܗܠܠܘܝܐ، ܡܢ ܥܠܡ ܘܥܠܡ ܡܢ ܥܠܡ، ܐܡܝܢ ܘܐܡܝܢ، ܗܠܠܘܝܐ. ܩܕܝܫ، ܩܕܝܫ، ܩܕܝܫ ܐܠܗܐ. ܫܘܒܚܐ ܠܚܝܠܐ ܕܐܠܗܐ. ܡܢ ܒܢܝܘܢ̈ܐ ܫܡܝܢ̈ܐ ܘܫܡܫܐ ܩܕܝܫܐ، ܒܚܕ ܬܪܘܢܘܣ ܕܝܠܗ ܩܝܡܝ. ܥܡܢܝܗܝ ܡܥܒܪܢܝܗܝ ܡܚܒܝ ܡܚܠܝ ܩܘܪܒܢܐ ܘܬܫܒܚܬܐ، ܕܢܝܗܝ ܡܩܪܒܝ ܘܡܩܪܒܝ ܥܒܕܝ ܡܥܗܕܢ̈ܐ ܒܪܙܝ ܡܢ ܕܪܡܢܘܬܐ. ܩܕܝܫ ܢܦܫܬܢ ܒܫܘܟܢܐ ܕܛܝܒܘܬܟ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܠܗܐ ܗܘ ܕܝܠܗ ܟܠ ܡܠܟܐ، ܗܠܠܘܝܐ، ܗܠܠܘܝܐ، ܙܕܝܩܘܬܟ ܘܡܠܟܐ، ܗܠܠܘܝܐ. ܕܢܕܘܠ ܥܡܐ ܙܕܝܩܘܬܐ، ܗܠܠܘܝܐ، ܗܠܠܘܝܐ، ܘܠܡܣܟܢ̈ܐ ܓܕܝܢܐ، ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܪܡܬܐ ܙܕܝܩܘܬܐ، ܗܠܠܘܝܐ. ܕܢܕܘܠ ܡܣܟܢ̈ܐ ܕܥܡܐ، ܗܠܠܘܝܐ، ܗܠܠܘܝܐ، ܢܦܠܘ ܠܗ ܒܢܝ̈ ܕܝܫܐ، ܩܕܝܫ ܐܠܗܐ. ܩܘܡ ܚܝܠܐ ܕܐܠܗܐ. ܫܘܒܚܐ ܠܚܝܠܐ ܕܐܠܗܐ. ܥܕܢܐ ܡܛܝܐ ܠܓܠܝܢܐ ܕܚܕܝܪܬܐ، ܣܩܬܐ ܕܬܠܬ ܚܝܠܬܢ̈ܐ ܕܚܠܬܐ ܡܢ ܬܠܝܬܝܘܬܢ ܐܫܬܡܐ. ܬܫܒܘܚܬܐ ܬܠܝܬܝܐ ܕܩܘܕܫܐ ܩܪܒܚ ܕܡ ܪܒܘܬܐ ܓܗܬܐ ܕܟܠ ܬܪܡܝܬ ܝܠܕ̈ܐ. ܡܫܘܙܒܢ ܠܗܘܢ ܡܪܝ ܪܘܚܐ ܚܢܢܐ ܡܢ ܟܠ ܦܓܪܐ ܕܚܝܠܐ ܘܢܦܣܐ ܡܢ ܟܠ ܫܒܩܝܢܬܐ ܕܦܝܢ ܢܫܡܚ ܡܪܐ ܕܟܠ ܐܘܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܡܪ ܡܪܝܐ ܠܡܪܬܝ ܘܠܐ ܡܢ ܝܡܝܢ، ܗܠܠܘܝܐ، ܗܠܠܘܝܐ. ܪܡܕܝ ܣܒܪ ܒܒܝ ܘܫܪܚ ܠܟ، ܗܠܠܘܝܐ. ܥܡܢ ܫܒܚܐ ܒܝܘܡܐ ܕܚܝܠܐ، ܗܠܠܘܝܐ، ܗܠܠܘܝܐ. ܒܕܪܝ ܩܘܕܫܐ ܡܢ ܡܪܡܐ، ܗܠܠܘܝܐ. ܕܬܘ ܟܘܡܪܐ ܠܥܠܡ، ܗܠܠܘܝܐ، ܗܠܠܘܝܐ. ܒܕܡܘܬܐ ܕܡܠܟܝܙܕܩ، ܗܠܠܘܝܐ. ܕܘܪܐ ܠܥܡܐ ܡܢ ܦܠܫܬܐ، ܗܠܠܘܝܐ، ܗܠܠܘܝܐ. ܢܪܣܘܟ ܪܫܐ ܕܣܓܝܐ ܡܪܥܐ، ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܗܠܠܘܝܐ، ܗܠܠܘܝܐ. ܡܢ ܥܠܡ ܘܥܠܡ ܠܥܠܡ، ܐܡܝܢ ܘܐܡܝܢ، ܗܠܠܘܝܐ. ܩܕܝܫ، ܩܕܝܫ، ܩܕܝܫ ܐܠܗܐ. ܫܘܒܚܐ ܠܚܝܠܐ ܕܐܠܗܐ. ܐܫܦܥ ܥܠܝ ܡܪܝ ܛܝܒܘܬܟ ܘܚܙܝ ܠܘܬܢ ܥܘܕܪܢܝܟ ܘܟܪܝܬ ܠܢ ܐܢܬ ܕܡܥܬܟ. ܢܫܦܪ ܠܟ ܨܒܝܢܟ ܘܬܡܡ ܠܟ ܦܘܩܕܢܝܟ ܘܢܪܥܐ ܠܟ ܘܟܠ ܒܥܒܕܐ ܛܒܐ ܕܙܕܝܩܘܬܟ. ܘܦܠܫܬܝ̈ܐ، ܓܕܥܘܢ ܘܠܒܪܩ ܘܫܡܫܘܢ ܘܠܢܘܬܚ ܘܕܘܝܕ ܘܫܡܘܐܝܠ ܠܫܪܟܐ ܕܢܒܝ̈ܐ. ܡܪܝ ܣܦܝܓ ܛܝܒܘܬܟ ܥܠܢ ܡܢܬܐ ܝܚܝܕܐ، ܡܬܘ ܕܓܠܐ ܕܓܪܝ ܫܒܝܬܢ ܡܢܢ ܦܘܪܩܢܢ. ܒܪܫܝܬܐ ܬܘܕܝܬܐ ܠܟܘ ܐܡܝܢ. ܡܢ ܐܠܗܐ ܬܫܒܘܚܬܐ، ܡܢ ܫܡܝܐ ܟܘܟܒ ܢܘܗܪܐ، ܡܢ ܩܘܫ̈ܐ ܩܘܪܒܢܐ، ܡܢ ܪ̈ܥܘܬܐ ܙܝܚܬܐ، ܡܢ ܐܪܥܐ ܡܪܬܐ ܟܒܝܫܬܐ ܡܪܝܐ، ܐܦ ܡܢ ܓܢܣܐ ܐܡܐ ܒܬܘܠܬܐ ܘܩܕܝܫܬܐ، ܡܢ ܟܠ ܒܪܝܐ ܡܙܕܥܬܐ ܡܫܝܚܐ ܪܚܡ ܥܠܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܡܢ ܥܠܡ ܘܥܠܡ ܡܢ ܥܠܡ ܐܡܝܢ ܘܐܡܝܢ. ܡܠܘܟ ܙܕܩܝܐ، ܟܕ ܛܥܝܢܐ ܓܘܪܝܐ ܕܪܝܐ ܘܡܪܒܝܐ ܠܘܠܕܐ ܐܟܠܐ، ܡܪܝܡ ܥܒܕ ܢܩܝܐ، ܘܡܫܝܚܐ ܓܘܪܝܐ ܕܪܝܐ ܘܡܪܒܝܐ ܠܘܠܕܐ ܐܟܠܐ. ܫܘܒܚܐ ܠܟ ܡܪܢ، ܫܘܒܚܐ ܠܟ ܒܪܐ ܕܐܠܗܐ، ܝܐ ܩܕ ܡܪܝܡ ܕܝܢܬܐ. ܗܫܒ ܠܢ ܡܪܢ ܘܐܠܗܢ ܒܬܪ̈ܥܝܬܐ ܕܟܝܬܐ ܘܢܘܡܬܐ ܡܚܝܠܘܬܐ ܫܡܝܢܝ̈ܐ ܘܫܪܪܘܬܐ. ܙܝܚ ܠܥܕܐ ܩܕܝܫܬܐ ܝܠܕܐ ܕܡܫܝܚܐ ܡܪܢ ܡܚܝܢܢ. ܛܝܒܘܬܗ ܘܪ̈ܚܡܗ ܡܪܢ ܩܘܠ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܒܚܘ ܠܡܪܝܐ ܡܢ ܫܡܝܐ، ܫܒܚܘܗ ܒܡܪ̈ܘܡܐ. ܣܓܝܕ ܝܠܕܐ ܕܟܘܟܒܐ ܩܪܩܪܐ، ܣܪܓܝܫ ܡܘܠܕܗ. ܘܫܕܪ ܠܘܢ̈ܐ ܕܝܬܘܢ، ܚܙܘ ܡܟܕܝܢ̈ܐ ܕܒܝܪܘܬ ܐܣܘܟܝܐ. ܥܒܪܐ ܡܙܒܝܬ ܩܪܐ ܘܠܒܕܗܒܐ ܩܘܪܒܢܐ. ܫܒܚܘ ܠܡܪܝܐ ܡܢ ܫܡܝܐ، ܫܒܚܘܗ ܒܡܪ̈ܘܡܐ. ܫܒܚܘ ܫܡܫܐ ܘܣܗܪܐ، ܫܒܚܘ ܟܠ ܟܘܟܒܐ ܘܢܘܗܪܐ. ܡܛܠ ܕܡܪܐ ܘܩܕ ܙܡܪܝ ܘܩܝܡ ܠܥܠܡ ܥܠܡܝܢ ܡܘܣܝܐ ܠܥܠܡ. ܗܝ ܫܒܚܘ ܠܡܪܝܐ ܡܢ ܐܪܥܐ، ܬܢܝܢ̈ܐ ܟܠܗܘܢ ܬܐܘܡ̈ܐ ܡܢ ܡܕܢܚܐ، ܩܪܒܝܬܝ ܘܩܘܪܒܢܐ ܒܘܫ ܠܦܘܪܩܢܐ. ܘܥܠܐ ܡܥܪܬܐ ܘܥܒܪܚ ܘܙܒܝܬ ܩܪܐ ܠܩܕܡܐ، ܕܗܒܐ ܘܡܘܪܐ ܘܐܠܘܢܬܐ ܘܩܘ ܠܫܘܒܚܐ. ܫܒܚܘ ܠܡܪܝܐ ܡܢ ܐܪܥܐ، ܬܢܝܢ̈ܐ ܟܠܗܘܢ ܫܪܦܝ ܒܪܩܝ ܝܐ ܕܘܫܢܝ ܟܘܟܒܐ ܒܡܪ̈ܘܡܐ ܥܠܝܐ ܘܐܬܘܬ ܡܪܕܝܬܐ، ܘܙܝܬܘܢ ܠܘܢܝ ܟܪܣܛܪܐ ܪܒܐ، ܢܝܬܘܢ ܝܩܪܘܢ ܡܘܠܕܐ ܕܡܠܟܐ ܡܢ ܕܘܝܕ. ܫܒܚܘ ܠܡܪܝܐ ܒܩܘܕܫܗ، ܫܒܚܘ ܒܪܩܝ ܝܐ ܕܘܫܢܝ. ܫܒܚܘ ܒܩܠܐ ܕܩܪܢܐ، ܫܒܚܘ ܒܩܝܬܪ̈ܐ ܘܒܚܢܪ̈ܐ. ܫܒܚܘ ܒܣܘܣܠܝ ܫܡܥܐ، ܫܒܚܘ ܒܩܠܐ ܘܩܬܐ. ܫܒܚ ܠܡܪܝܐ ܟܠܟܘܢ ܥܡܡ̈ܐ، ܫܒܚܐ ܟܠ ܢܡܘ̈ܬܐ ܘܪܡܫܝܬܐ. ܝܘܡܢܐ ܥܕܐ ܥܐܕܐ ܕܡܘܠܕܐ ܒܦܢܫܢ ܡܙܕܝܚ. ܩܒܠ ܡܢܢ ܫܗܪܐ ܐܝܪܐ ܘܨܠܘܬܐ ܕܡܫܒܚܢܝ. ܡܢ ܒܝܬ ܓܢܙܐ ܕܚܢܢܐ ܩܒܠܢ ܫܐܠܬܢ. ܫܒܚ ܡܪܝܐ ܟܠܟܘܢ ܥܡܡ̈ܐ، ܫܒܚܐ ܟܠ ܢܡܘ̈ܬܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܢ ܥܠܡ ܘܥܕܡ ܠܥܠܡ، ܐܡܝܢ ܘܐܡܝܢ. ܒܡܪ̈ܘܡܐ ܥܠܝܐ ܙܡܪ ܫܘܒܚܐ ܬܓܡܝ ܡܠܐܟ̈ܐ. ܘܐܡܘܢ ܝܒܐ ܘܒܪܥܢܐ ܚܕܐ ܬܫܒܘܚܬܐ، ܠܗܘ ܕܚܘܒܗ ܬܚܬܝ ܘܠܒܫܗ ܠܚܝܢܐ. ܘܝܠܘܕܐ ܕܚܝܠܐ ܙܐ، ܡܠܟܐ ܕܬܪܘܢܐ، ܡܠܟܐ ܕܬܪܘܢܐ، ܘܪܡܙܐ ܘܥܝܢ ܕܐܝܪܐ ܘܐܢܫܐ، ܕܫܒܚܘܢܝ، ܕܫܒܚܘܢܝ. ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ. ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ. ܘܣܒܪܐ ܛܒܐ ܠܒܢܝ̈ܢܫܐ. ܫܒܚܝܢ ܠܟ ܕܝܕܡܢܬܘܢ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ. ܡܪܢ ܡܪܘܬܐ. ܗܘܝ ܕܫܘ ܒܢܝ̈ܢܫܐ ܠܚܙܝ. ܩܕܝܫܐ ܒܠܚܘܕܐ. ܠܐ ܘܟܗܝܢܘܬܐ ܕܫܬܐ ܘܥܠܬܐ ܕܚܝܪ̈ܐ، ܘܥܠ ܕܘܩܢܐ ܕܟܠܗ ܥܠܡܐ ܐܢܓܠܝܐ، ܒܥܝܢ ܡܢܢ. ܘܝܡܐ ܘܢܛܝܪܘܬܐ ܕܪܫܐ ܕܥܠܢ̈ܐ، ܐܒܘܢ ܡܒܪܟܐ ܡܪܝ ܐܘܐ ܩܬܘܠܝܩܐ ܦܛܪܝܪܟܐ، ܟܠܗ ܫܘܪܝܐ ܕܝܘܟ ܝܠܗ ܥܘܢܝܬܐ ܕܐܪ̈ܙܐ، ܡܢܕܪܫ ܗܪ ܐܬܡܬ ܠܗ. ܐܘܟܝ. ܘܐܝܬܠܢ ܕܚܝܠܐ ܕܒܚܪܬܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܗܘܝ ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܘܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ ܐܢܫܐ ܒܟܠ ܥܕܢ ܠܥܠܡܝܢ. ܐܡܝܢ. ܒܪܟ ܡܪܝ ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ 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 ܐܢܬ ܐܒܘܢ ܕܒܫܡܝܐ، ܕܡܠܐ ܫܡܝܐ ܘܐܪܥܐ ܪܒܘܬ ܫܘܒܚܟ، ܥܝܪ̈ܐ ܘܐܢܫ̈ܐ ܩܥܝܢ ܠܟ ܩܕܝܫ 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 ܐܢܬ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ ܐܝܟܢܐ ܕܐܚܢܢ ܫܒܩܢ ܠܚܝܒܝܢ. ܘܠܐ ܬܥܠܢ ܢܣܝܘܢܐ، ܐܠܐ ܦܨܚܢ ܡܢ ܒܝܫܐ، ܡܛܠ ܕܝܠܟ ܗܝ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܗܘܝ ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ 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 ܐܢܬ ܐܒܘܢ ܕܒܫܡܝܐ، ܕܡܠܐ ܫܡܝܐ ܘܐܪܥܐ ܪܒܘܬ ܫܘܒܚܟ، ܥܝܪ̈ܐ ܘܐܢܫ̈ܐ ܩܥܝܢ ܠܟ ܩܕܝܫ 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 ܐܢܬ. ܨܠܝ ܫܠܡܐ ܥܡܢ. ܚܝܠ ܡܪܢ ܘܐܠܗܢ ܠܡܗܝܡܢ̈ܐ ܒܫܡܟ ܬܪܝܨܐܝܬ، ܘܠܡܘܕܝ̈ܐ ܬܘܕܝܬܐ ܠܙܡܬܐ ܫܪܝܪܐܝܬ، ܠܡܫܡܫܘ ܐܪ̈ܙܐ ܡܚܣܝܢ̈ܐ ܡܩܕܫܝ ܢܦܫܬܗܘܢ ܘܦܓܪܝܗܘܢ ܩܕܝܫܐܝܬ، ܘܠܡܚܢܘ ܠܟ ܒܠܒܘ̈ܬܐ ܘܪܥܝܢܐ ܡܪ̈ܝܩܐ ܡܢ ܛܘܫܐ ܘܪ̈ܚܝܩܐ ܡܢ ܡܚܫܒܬܐ ܘܚܬܘ̈ܬܐ ܙܝܐܝܬ، ܘܠܡܫܒܚܘ ܠܟ ܠܦܘܪܩܢܐ ܕܫܟܝܢܬ ܠܢ ܒܪ̈ܚܡܐ ܫܦܝܥ̈ܐ ܕܛܝܒܘܬܟ ܐܡܝܢܐܝܬ ܒܪܝܬ ܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܗܘܝ ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܗܠܠܘܝܐ. ܫܒܚ ܠܡܪܝܐ ܟܠܗ ܐܪܥܐ، ܗܠܠܘܝܐ. ܠܡܪܝܐ ܘܒܪܟ ܠܫܡܗ، ܗܠܠܘܝܐ. ܨܒܪ ܡܠܝܘܢ ܝܘܡ ܦܘܪܩܢܗ، ܗܠܠܘܝܐ. ܐܫܬܐ ܙܝܘܚܐ ܘܫܘܒܚܐ ܩܕܡܗ، ܗܠܠܘܝܐ. ܐܘܫܥܢܐ ܘܬܫܒܘܚܬܐ ܠܡܚܫܐ، ܗܠܠܘܝܐ. ܗܘܐ ܠܡܪܝܐ ܫܪܘܬܐ ܕܥܡܡ̈ܐ، ܗܠܠܘܝܐ. ܗܘܐ ܠܡܪܝܐ ܬܫܒܘܚܬܐ ܘܐܝܩܪܐ، ܗܠܠܘܝܐ. ܗܘܐ ܠܡܪܝܐ ܐܝܩܪܐ ܠܫܡܗ، ܗܠܠܘܝܐ. ܫܩܘܠ ܩܘܪܒܢܐ ܘܥܕܪܐ، ܗܠܠܘܝܐ. ܣܓܘܕ ܠܡܪܝܐ ܒܕܪܬܐ ܕܩܘܕܫܗ، ܗܠܠܘܝܐ. ܣܓܘܕ ܠܩܕܡܗ ܟܠܗ ܐܪܥܐ، ܗܠܠܘܝܐ. ܐܡܪ ܒܝܬ ܥܡܐ ܕܡܪܝܐ ܐܡܠܟ، ܗܠܠܘܝܐ. ܒܬܚܢܢܬܗ ܘܒܬܢܙܘܥ، ܗܠܠܘܝܐ. ܕܘܢ ܠܥܡܡ̈ܐ ܒܬܪܝܨܘܬܐ، ܗܠܠܘܝܐ. ܢܩܕܘܢ ܫܡܝܐ ܘܬܒܘܨ ܐܪܥܐ، ܗܠܠܘܝܐ. ܢܪܘܣ ܝܡܐ ܒܡܠܐܗ، ܗܠܠܘܝܐ. ܢܬܥܫܢ ܚܩܠܬܐ ܘܟܠ ܕܟܒܐ، ܗܠܠܘܝܐ. ܘܗܝܕܝܢ ܫܒܚܘܢ ܟܠܗܘܢ ܐܝܠܢ̈ܐ ܕܥܒܐ، ܗܠܠܘܝܐ. ܕܡ ܡܪܝܐ ܕܐܬܐ ܠܡܕܢܐ ܠܐܪܥܐ، ܗܠܠܘܝܐ. ܕܐܢ ܬܐܒ ܒܙܕܝܩܘܬܐ، ܗܠܠܘܝܐ. ܘܠܥܡܡ̈ܐ ܒܗܝܡܢܘܬܐ، ܗܠܠܘܝܐ. ܥܒܕܝ ܠܗ ܒܥܝܬܘܬܐ، ܗܠܠܘܝܐ. ܘܥܡܡ̈ܐ ܙܕܝܩ̈ܐ ܙܡܪ ܠܗ، ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܗܠܠܘܝܐ. ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܨܠܝ ܫܠܡܐ ܥܡܢ. ܒܡܕܚܠܬܐ ܕܪܒܘܬܟ ܘܬܪܘܢܘܣ ܡܠܝܐ ܕܐܠܗܘܬܟ، ܟܘܪܣܝܐ ܐܕܝܪܐ ܕܐܝܩܪܟ ܘܩܕܪܝ ܫܒܝܚܐ ܕܡܪܘܬܟ، ܐܝܟܐ ܕܟܪܘܒܐ ܡܫܡܫܢ̈ܐ ܡܠܝܢ ܐܡܝܢܐܝܬ، ܘܣܪ̈ܦܐ ܡܫܒܚܢ̈ܐ ܡܩܕܫܝ ܠܗ ܫܠܘܐܝܬ، ܒܪܟܝܢ ܡܕܟ ܠܗ ܘܣܓܕܝܢ ܒܪܟ ܠܗ، ܡܘܕܝܢ ܘܡܫܒܚܝܢ ܠܗ ܫܠܘܐ ܒܟܠ ܥܕܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܢ ܩܕܝܡ ܠܟ ܛܠܝܐ ܝܠܕܬܟ ܘܩܕܡ ܫܡܫܐܝܬ ܘܫܡܗ ܟܣܝܘܐ ܗܢܐ ܝܠܕܐ ܡܢ ܚܝܠܘ̈ܬܐ ܕܒܥܡܪܐ ܘܡܕܡܫܐ ܠܟ ܡܪܝܐ. ܚܕ ܡܢ ܐܬܪܐ ܕܠܓܐ ܘܡܢ ܟܪ̈ܘܒܐ ܠܐ ܫܢܝ، ܡܠܝܬܐ ܠܐܪܥܐ ܦܪܘܩܐ ܕܟܠܗ ܡܢ ܓܠܝܢܐ ܕܒܨܪ. ܡܛܠ ܗܕܐ ܥܡ ܡܠܐܟ̈ܐ ܡܝܗܒܝܢܢ ܫܘܒܚܐ ܠܐܠܗܐ ܒܥܡܪܐ ܘܡܝܬܒ ܥܡܪܐ ܥܘܬܐ ܗܢܘܢ ܕܟܪܙ ܘܐܡܪ ܫܠܡܐ ܥܠ ܐܪܥܐ. ܒܥܝܢܢ ܡܢܟ ܣܒܪܐ ܛܒܐ ܕܢܦܫܬܢ ܚܘܣ ܘܬܪܚܡ ܥܠܝܢ. ܗܘ ܕܟܣܝܘܐ ܡܢ ܥܠܡܐ ܒܐܠܗܐ ܕܟܠ ܒܪܐ. ܟܣܝܘܐ ܬܪܘܨ ܘܬܪܚܡ ܥܠܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܒܨܠܝܒܟ ܩܕܝܫܐ ܦܪܘܩܢ ܚܕܐ ܡܪܥܝܬܐ، ܘܕܡܠܐܟ̈ܐ ܘܒܢܝ̈ܢܫܐ، ܘܚܕܐ ܥܕܬܐ ܩܕܝܫܬܐ ܫܡܝܢ̈ܐ ܘܐܪܥܢ̈ܐ ܗܟܕܝ، ܟܠܗܝ ܒܪ̈ܝܬܐ ܗܩܥܝܢ ܡܪܐ ܟܠ ܫܘܒܚܐ ܠܟ. ܫܠܡܐ ܥܡܟ. ܘܡܬܦܚ ܒܢ ܡܪܢ ܘܐܠܗܢ ܪܝܚܢܝܐ ܕܒܣܝܡܘܬܐ ܕܚܘܒܟ، ܘܢܗܪܢ ܢܦܫܬܢ ܒܐܝܕܬ̈ܐ ܕܫܪܪܟ، ܢܫܬܘܝܢ ܕܓܒܪ ܓܪܝܢ ܚܒܝܒܟ ܕܡܢ ܫܡܝܐ. ܬܡܐ ܢܘܕܐ ܠܟ ܘܢܫܒܚܟ ܕܠܐ ܫܠܘܐ، ܘܥܕܬܟ ܡܚܠܠܬܐ ܡܠܝܐ ܟܠ ܥܘܕܪܢܝܟ ܠܛܘܒܝܢ، ܕܐܢܬ ܗܘ ܡܪܐ ܘܒܪܘܝܐ ܕܟܠ ܐܒܐ ܘܐܒܪܗܡ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܗܘܝ ܒܫܡܐ ܣܓܝܕܐ ܘܡܫܒܚܐ ܕܬܠܝܬܝܘܬܟ ܡܫܒܚܬܐ. ܢܬܒܪܟܘܢ ܒܣܡܐ ܐܢܝ ܕܣܝܡܝ ܠܢ ܠܐܝܩܪܟ، ܢܝܡܘ ܚܘܣܝܢ ܒܪܘܝ ܕܩܪ ܒܣܝܡ̈ܐ، ܘܕܝܢܘܡܐ ܐܢܝ ܡܪܐ ܕܟܠ ܐܒܐ ܘܐܒܪܗܡ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܗܘܝ ܡܫܝܚܢ ܘܣܡܟܘܢ ܡܟܘܬܐ ܘܩܒܠ ܬܫܡܫܬܟܘܢ ܛܝܒܘܬܐ ܕܚܢܢܐ. ܐܡܝܢ. ܐܡܝܢ. ܗܘܝ ܠܟ ܡܪܐ ܕܟܠܗ ܡܘܕܝܢܢ، ܘܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܗܘ ܡܢܚܡܢܐ ܕܦܓܪܝܢ، ܘܐܢܬ ܗܘ ܦܪܘܩܐ ܕܢܦܫܬܢ. ܐܫܝܓܐ ܕܕܟܝܝܬ ܐܝܕܝ ܘܕܟܪܟܬ ܠܡܕܒܚܟ ܡܪܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܠܟ ܡܪܐ ܕܟܠܗ ܡܘܕܝܢܢ، ܘܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܗܘ ܡܢܚܡܢܐ ܕܦܓܪܝܢ، ܘܐܢܬ ܗܘ ܦܪܘܩܐ ܕܢܦܫܬܢ. ܨܠܝ ܫܠܡܐ ܥܡܟ. ܐܢܬ ܝܘܬ ܝܐ ܡܪܝ ܒܫܪܝܪܘܬܐ ܡܢܚܡܢܐ ܕܦܓܪܢ، ܘܐܢܬ ܝܘܬ ܦܪܘܩܐ ܛܒܐ ܕܓܢܬܢ، ܘܢܛܪܢܐ ܕܐܝܡ ܕܚܝܢ. ܘܐܠܘܟ ܝܐ ܡܪܝ ܕܝܢܢܐ ܝܘܚ، ܕܡܘܕܝܚ ܘܕܣܓܕܚ ܘܕܚܩܪܚ ܒܟܠ ܥܕܢܐ، ܡܪܐ ܕܟܠ ܠܥܠܡܝܢ. ܐܡܝܢ. ܡܪܝ ܡܩܠܚܘܢ ܘܫܒܚ ܟܠܗ ܥܡܐ ܠܐܠܗܐ ܚܝܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܩܕܝܫܐ ܘܚܩܝܪܐ ܘܚܝܠܢܐ ܘܠܐ ܡܝܘܬܐ، ܓܘ ܩܕܝܫ̈ܐ ܟܐ ܥܡܪ ܘܡܢܝܚ ܨܒܝܢܗ. ܕܘܪ ܡܪܝ ܘܦܚܠ ܘܥܒܘܕ ܪ̈ܚܡܐ ܥܠܢ، ܐܝܟ ܕܐܝܬ ܠܘܟ ܥܝܕܐ ܕܟܠ ܥܕܢܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܪܟ ܡܪܝ. ܐܠܗܐ ܡܪܐ ܕܟܠ، ܥܒܕ ܠܘܟ ܚܝܠܢܐ ܘܚܟܝܡܐ ܒܝܘܠܦܢܐ ܩܕܝܫܐ، ܘܥܠ ܩܪ̈ܝܢܐ ܘܥܠ ܫܡܥܢ̈ܐ ܪ̈ܚܡܐ ܘܚܢܢܐ ܗܘܝ، ܘܗܘܝ ܛܘܦܣܐ ܫܦܝܪܐ ܠܟܠ ܐܢܝ ܕܝܢܐ ܡܨܝܘܬܐ ܘܒܫܡܥܐ ܠܗܡܙܡܢ ܡܠܦܢܘܬܐ ܡܢ ܦܘܡܘܟ ܘܒܛܝܒܘܬܐ ܕܚܢܢܐ. ܡܘܙܝܕ ܠܗ ܡܪܝܐ ܠܐܡܪܐ ܠܐܚܙ: ܛܠܘܒ ܠܘܟ ܢܝܫܢܩܐ ܡܢ ܡܪܝܐ ܐܠܗܘܟ، ܡܢ ܥܘܩܐ ܛܠܘܒ ܝܢ ܡܢ ܡܪܘܡܐ. ܐܡܝܪܗ ܐܚܙ: ܠܐ ܛܠܒܢ ܘܠܐ ܓܪܒܢ ܠܡܪܝܐ ܐܠܗܝ. ܐܡܝܪܗ ܫܡܥܘܢ: ܝܐ ܒܝܬܐ ܕܕܘܝܕ، ܠܐ ܝܠܗ ܒܣܐ ܩܬܘܟܘܢ ܕܡܪܓܝܬܘܢ ܠܐܢܫܐ، ܐܠܐ ܕܡܪܓܝܬܘܢ ܐܘܦ ܠܐܠܗܐ. ܒܘܬ ܐܗܐ ܒܕ ܝܗܒܠ ܠܘܟܘܢ ܡܪܝܐ ܐܠܗܐ ܢܝܫܢܩܐ: ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܗܨܠܐ ܒܪܘܢܐ، ܘܫܡܗ ܒܬ ܦܐܫ ܩܪܝܐ ܥܡܢܘܐܝܠ. ܩܪܘܫܬܐ ܘܕܘܫܐ ܒܬ ܐܟܠ، ܕܝܬܐ ܠܡܣܠܘܝܐ ܒܝܫܬܐ ܘܠܓܒܘܝܐ ܛܒܬܐ. ܣܒܒ ܡܢ ܩܕܡ ܕܝܬܐ ܝܠܐ ܠܡܣܠܘܝܐ ܒܝܫܬܐ ܘܠܓܒܘܝܐ ܛܒܬܐ، ܒܬ ܦܐܫܐ ܫܒܝܩܬܐ ܐܪܥܐ ܕܡܘܝܩܒܐ ܕܓܘܐ ܡܢ ܩܕܡ ܬܪܝ ܡܠܓܘ. ܡܘܠܝܙܐ ܐܪܥܐ ܕܙܒܘܠܘܢ ܘܐܪܥܐ ܕܢܦܬܠܝ، ܚܘܟܡܐ ܚܘܠܢܐ، ܐܘܪܚܐ ܕܝܡܐ، ܡܪܙܢܢܐ ܕܢܗܪܐ ܕܝܘܪܕܢܢ، ܓܠܝܠܐ ܕܛܝܦ̈ܐ. ܛܝܦ̈ܐ ܕܒܚܕܪܐ ܝܗܘܘ ܒܚܫܟܐ ܒܗܪܐ ܓܘܪܐ ܚܙܐ ܠܗܘܢ، ܘܐܢܝ ܕܝܬܝܒܐ ܝܗܘܘ ܒܐܪܥܐ ܕܛܠܢܝܬܐ ܕܡܘܬܐ، ܒܗܪܐ ܙܪܩ ܠܗ ܐܠܝܗܝ. ܓܘܪܘܣ ܠܘܟ ܛܝܦܐ، ܘܩܐ ܕܝܝ ܡܘܙܝܕ ܠܘܟ ܚܕܘܬܐ. ܚܕܐ ܠܗܘܢ ܩܡܘܟ ܐܝܟ ܕܐܢܝ ܕܚܕܝ ܒܥܕܢܐ ܕܚܨܕܐ، ܘܐܝܟ ܕܐܢܝ ܕܦܨܚܝ، ܘܐܢܝ ܕܦܠܝ ܣܠܒܐ. ܣܒܒ ܕܝܠܐ ܦܝܫ ܠܗ ܗܘܨܠܐ ܩܬܢ، ܘܒܪܘܢܐ ܦܝܫ ܠܗ ܝܗܒܐ ܩܬܢ، ܗܘܐ ܠܗ ܚܘܟܡܐ ܥܠ ܪܘܫܗ، ܘܦܝܫ ܠܗ ܩܪܝܐ ܫܡܗ ܕܘܡܪܐ ܘܡܠܘܟܐ، ܐܠܗܐ ܓܢܒܪܐ ܕܥܠܡܐ، ܫܠܝܛܐ ܕܫܠܡܐ. ܠܡܙܝܘܕܐ ܚܘܟܡܗ ܘܠܫܠܡܗ ܠܝܬ ܬܚܘܡ، ܥܠ ܟܘܪܣܝܐ ܕܕܘܝܕ ܘܥܠ ܡܠܟܘܬܗ، ܕܗܕܪ ܠܗ ܘܣܢܕ ܠܗ ܒܕܝܘܢ ܘܒܙܕܝܩܘܬܐ، ܡܢ ܐܕܝܐ ܘܗܠ ܥܠܡ. ܛܢܢܐ ܕܡܪܝܐ ܚܝܠܬܢܐ ܒܬ ܥܒܕ ܐܗܐ. ܩܘܡ ܠܨܠܘܬܐ. ܓܒܪܐ ܓܢܒܪܐ ܐܬܝܠ ܕܒܘܗ ܐܬܩܢܐ، ܡܪܝܐ ܢܡܢܐ ܒܟܬܒܐ ܠܥܡܗ ܠܡܘܠܕܐ ܕܡܫܝܚܢ ܝܩܪ، ܒܙܡܝܪ̈ܬܐ ܗܢܓܐ. ܗܢܓܐ ܕܪܘܚܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܗܢܐ ܐܬܝܠ ܬܡܢ ܪܘܪ̈ܒܢܐ ܕܥܡܪܝܢ ܒܚܢܩܕܘܢ، ܠܡܘܠܕܐ ܕܡܫܝܚܢ ܝܩܪ، ܒܙܡܝܪ̈ܬܐ ܗܢܓܐ. ܗܢܓܐ ܕܪܘܚܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܘܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܠܡܘܠܕܐ ܕܡܫܝܚܢ ܝܩܪ، ܒܙܡܝܪ̈ܬܐ ܗܢܓܐ. ܗܢܓܐ ܕܪܘܚܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܨܠܝ. ܡܪܢ ܘܐܠܗܢ ܓܘܓܝܬܐ ܕܚܘܫܒܢ، ܠܡܨܝܘܬܐ ܘܠܡܦܪܡܘܝܐ ܫܡܥܬܐ ܡܗܢܝܢܬܐ ܕܦܘܩܕܢܘܟ ܡܚܝܢܐ ܘܐܠܗܝܐ. ܘܗܒ ܠܢ ܒܛܝܒܘܬܘܟ ܘܒܪ̈ܚܡܘܟ ܕܩܛܦܚ ܡܢܗ ܝܘܬܪܢܐ، ܚܘܒܐ ܘܣܒܪܐ ܘܦܘܪܩܢܐ ܕܚܫܚ ܠܓܢܐ ܘܠܦܓܪܐ، ܘܕܙܡܪܚ ܠܘܟ ܐܝܩܪܐ ܕܐܝܡ ܕܠܐ ܫܠܝܬܐ ܒܟܠ ܥܕܢܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܫܝܚܐ ܥܒܕ ܠܘܟ ܚܟܝܡܐ ܒܝܘܠܦܢܐ ܩܕܝܫܐ، ܘܥܒܕ ܠܘܟ ܛܘܦܣܐ ܫܦܝܪܐ ܠܟܠ ܐܢܝ ܕܝܢܐ ܡܨܝܘܬܐ ܐܠܘܟ. ܐܡܝܢ. ܐܚܘܢܘ̈ܬܝ، ܕܐܝܟ ܒܢܝ̈ܢܫܐ ܒܐܡܪܐ ܝܘܢ ܕܝܬܝܩܐ ܕܒܪܢܫܐ ܦܝܫܠܗ ܡܫܘܪܪܬܐ، ܐܢܫܐ ܠܐ ܡܣܠܐ ܝܢ ܫܚܠܦ ܒܝܗ ܡܢܕܝ. ܐܝܢܐ ܠܐܒܪܗܡ ܦܝܫܠܗ ܡܩܘܠܐ ܩܘܠܐ ܘܠܙܪܥܗ، ܘܠܐ ܐܡܝܪܗ ܐܠܗ ܠܙܪܥܘܟ ܐܝܟ ܠܪܒܐ، ܐܠܐ ܠܙܪܥܘܟ ܐܝܟ ܠܚܕ، ܗܘ ܕܝܠܗ ܡܫܝܚܐ. ܐܝܢܐ ܐܗܐ ܒܐܡܪܐ ܝܘܢ ܕܝܬܝܩܐ ܕܡܢ ܩܕܡܝܬܐ ܦܝܫܠܗ ܡܫܘܪܪܬܐ ܡܢ ܐܠܗܐ ܒܡܫܝܚܐ، ܢܡܘܣܐ ܗܘ ܕܗܘܐ ܠܗ ܡܢ ܒܬܪ 430 ܫܢ̈ܐ، ܠܐ ܡܨܐ ܕܡܣܠܐ ܠܗ ܝܢ ܒܛܠ ܩܘܠܐ. ܐܝܢܐ ܐܢ ܡܢ ܢܡܘܣܐ ܝܠܗ ܝܪܬܘܬܐ، ܒܣ ܠܐ ܗܘܐ ܠܗ ܡܢ ܩܘܠܐ. ܐܝܢܐ ܠܐܒܪܗܡ ܩܘܠܐ ܝܗܒ ܠܗ ܐܠܗܐ، ܒܣ ܡܘܕܝ ܝܠܗ ܢܡܘܣܐ؟ ܡܛܠ ܒܟܠܬܐ ܕܦܝܫܠܗ ܡܘܙܝܕܐ، ܗܠ ܕܐܬܐ ܙܪܥܐ ܗܘ ܕܐܠܗ ܗܘܐ ܠܗ ܩܘܠܐ. ܘܦܝܫܠܗ ܝܗܒܐ ܐܗܐ ܢܡܘܣܐ ܒܝܕ ܡܠܐܟܐ ܒܐܝܕܐ ܕܡܨܥܝܐ. ܐܝܢܐ ܡܨܥܝܐ ܠܐ ܝܗܘܐ ܚܕ، ܐܝܢܐ ܐܠܗܐ ܚܝܠܗ. ܒܣ ܢܡܘܣܐ ܕܠܩܘܒܠ ܩܘܠܐ ܕܐܠܗܐ ܝܠܗ؟ ܚܣ ܠܝ. ܣܒܒ ܐܢ ܗܘܝ ܗܘܐ ܦܝܫܐ ܝܗܒܐ ܢܡܘܣܐ، ܐܝܢܝ ܕܡܨܝ ܗܘܘ ܠܡܚܘܝܐ ܫܪܝܪܐܝܬ ܡܢ ܢܡܘܣܐ ܒܬ ܗܘܝܐ ܗܘܐ ܗܘܝܬܐ ܙܕܝܩܘܬܐ. ܐܠܐ ܚܒܝܫ ܠܗ ܟܬܒܐ ܟܠ ܡܢܕܝ ܬܚܘܬ ܚܛܝܬܐ، ܕܩܘܠܐ ܒܗܝܡܢܘܬܐ ܕܝܫܘܥ ܡܫܝܚܐ ܦܐܫ ܝܗܒܐ ܠܕܐܢܝ ܕܗܡܢܝ. ܐܝܢܐ ܗܠܐ ܠܐ ܐܬܝܬܐ ܗܝܡܢܘܬܐ، ܢܡܘܣܐ ܟܐ ܢܛܪܐ ܗܘܐ ܠܢ، ܟܕ ܚܒܝܫܐ ܝܘܚ ܗܘܐ ܠܗܝܡܢܘܬܐ ܕܝܗܘܐ ܗܕܝܪܬܐ ܠܦܝܫܐ ܓܠܝܬܐ. ܒܣ ܢܡܘܣܐ ܡܠܦܢܐ ܗܘܐ ܠܗ ܐܠܢ ܠܘܬ ܡܫܝܚܐ ܕܡܢ ܗܝܡܢܘܬܐ ܦܝܫܚ ܡܘܟܫܛܐ. ܐܝܢܐ ܟܕ ܐܬܐ ܠܗ ܗܝܡܢܘܬܐ، ܠܐ ܗܘܐ ܠܢ ܬܚܘܬ ܡܠܦܢ̈ܐ، ܣܒܒ ܟܠܘܟܘܢ ܒܢܘܢ̈ܐ ܕܐܠܗܐ ܝܬܘܢ ܒܗܝܡܢܘܬܐ ܕܝܫܘܥ ܡܫܝܚܐ. ܣܒܒ ܐܝܢܝ ܕܡܫܝܚܐ ܥܡܕ ܠܘܟܘܢ، ܠܡܫܝܚܐ ܠܒܫ ܠܘܟܘܢ. ܠܝܬ ܝܗܘܕܝܐ ܘܠܐ ܐܪܡܝܐ، ܘܠܝܬ ܥܒܕܐ ܘܠܐ ܒܪ ܚܐܪ̈ܐ، ܠܝܬ ܐܘܪܙܐ ܘܠܐ ܢܩܒܐ، ܣܒܒ ܟܠܘܟܘܢ ܚܕ ܝܬܘܢ ܒܝܫܘܥ ܡܫܝܚܐ. ܘܐܝܬܘܢ ܒܡܫܝܚܐ ܡܢ ܐܕܝܐ ܙܪܥܐ ܝܬܘܢ ܕܐܒܪܗܡ، ܘܝܪܘܬܐ ܒܩܘܠܐ. ܐܝܢܐ ܒܐܡܪܐ ܝܘܢ ܟܡܐ ܙܒܢܐ ܕܝܪܘܬܐ ܙܥܘܪܐ ܝܠܗ، ܠܐ ܝܠܗ ܦܪܝܫܐ ܡܢ ܥܒܕ̈ܐ، ܟܕ ܒܐܡܪܐ ܝܠܗ ܕܟܠܗ. ܐܠܐ ܬܚܘܬ ܐܦܛܪܘܦܐ ܝܠܗ ܘܪܒܝ ܒܬ̈ܐ، ܗܠ ܙܒܢܐ ܕܡܘܬܒ ܠܗ ܒܒܗ. ܗܕܟܐ ܐܘܦ ܐܚܢܢ ܟܕ ܝܠܘܕ̈ܐ ܝܘܚ ܗܘܐ، ܬܚܘܬ ܐܣܛܘܟܣܐ ܕܥܠܡܐ ܡܫܥܒܘܕܐ ܝܘܚ ܗܘܐ. ܐܝܢܐ ܟܕ ܡܛܐ ܠܗ ܫܘܠܡܐ ܕܙܒܢܐ، ܫܘܕܪܗ ܐܠܗܐ ܠܒܪܘܢܗ، ܗܘܐ ܠܗ ܡܢ ܒܟܬܐ ܘܗܘܐ ܠܗ ܬܚܘܬ ܢܡܘܣܐ. ܠܐܢܝ ܕܬܚܘܬ ܢܡܘܣܐ ܝܢܐ، ܙܒܢ ܘܩܒܠܚ ܣܝܡܐ ܕܒܢܝ̈ܐ. ܐܝܡܢ ܕܝܬܘܢ ܒܢܘܢ̈ܐ، ܫܘܕܪܗ ܐܠܗܐ ܪܘܚܐ ܕܒܪܘܢܗ ܠܠܒܘ̈ܬܘܟܘܢ، ܗܝ ܕܒܩܪܝܐ ܝܠܗ: ܒܒܐ، ܒܒܢ. ܫܘܒܚܐ ܠܡܪܝ ܦܘܠܘܣ. ܨܠܝ ܫܠܡܐ ܥܡܢ. ܚܩܪܐ ܠܪ̈ܚܡܐ ܐܒܕܝܢܝ̈ܐ ܕܩܡ ܫܕܪܝ ܠܘܟ ܠܟܣܠܢ، ܡܫܝܚܐ ܒܗܪܐ ܕܥܠܡܐ ܘܚܝ̈ܐ ܕܟܠ ܥܠܡܝܢ، ܐܡܝܢ. ܥܒܘܕ ܠܢ ܚܟܝܡ̈ܐ ܒܢܡܘܣܘܟ، ܒܗܪܢ ܓܘܓܝܬܢ ܒܝܕܥܬܘܟ، ܘܩܕܫ ܓܢܬܢ ܒܫܪܪܘܟ. ܘܗܒܠܢ ܕܗܘܚ ܡܨܝܬܢ̈ܐ ܠܗܡܙܡܢܘܟ ܘܡܬܡܡܢ̈ܐ ܠܦܘܩܕܢܘܟ ܟܠ ܥܕܢܐ، ܡܪܐ ܕܟܠ ܥܠܡܝܢ. ܡܒܗܪܢ ܐܢܐ ܠܗܡܙܡܢ̈ܐ ܒܝܕܥܬܐ ܕܪܒܘܬܐ، ܒܗܪܢ ܝܐ ܡܪܝ ܠܚܘܫܒܝ ܠܡܗܓܘܝܐ ܓܘ ܟܬܒܘܟ ܩܕܝܫܐ ܘܐܠܗܝܐ ܒܟܠ ܥܕܢܐ، ܡܪܐ ܕܟܠ ܥܠܡܝܢ. ܒܪܝܟܐ ܝܐ ܡܪܝ ܡܗܢܝܢܐ ܕܦܠܛ ܗܘܐ ܠܗ ܡܢܘܟ ܒܕܥܕܢܐ ܕܡܘܫܦܚ ܠܗ ܡܪܝܡ ܚܛܝܬܐ ܡܫܚܐ ܒܣܝܡܐ ܥܠ ܪܫܘܟ. ܗܪ ܗܘ ܦܐܫ ܚܒܝܛܐ ܒܕܐܢܝ ܒܣܡ̈ܐ ܕܦܝܫܐ ܝܢܐ ܡܘܬܒܐ ܠܐܝܩܪܘܟ ܘܠܦܘܚܠܐ ܕܓܢܗ̈ܬܢ ܕܚܛܝܬ̈ܢ، ܡܪܐ ܕܟܠ ܠܥܠܡܝܢ. ܗܠܠܘܝܐ، ܗܠܠܘܝܐ. ܡܪܝܐ ܐܡܪ ܠܝ ܕܒܝܪܬ ܘܐܢܐ ܝܘܡܢܐ ܝܠܬܐ. ܫܠܡܝܢ ܘܬܠܚ ܥܡ ܠܝܪܬܘܬܟ ܘܐܘܚܕܢܐ ܓܘ ܥܒܪܐ ܕܐܪܥܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܗܘܚ ܡܗܘܡܢ̈ܐ ܗܝܓܗ ܒܝܫܘܥ ܡܫܝܚܐ ܒܪܐ ܕܐܠܗܐ ܗܝܓܗ ܕܦܝܫܠܗ ܝܠܝܕܐ ܡܪܝܡ ܒܬܘܠܬܐ ܕܠܐ ܗܝ ܓܢܗܐ. ܓܘ ܒܝܬ ܠܚܡ ܗܝܓܗ ܝܠܝܕܐ ܝܫܘܥ ܐܣܝܐ ܡܗܝܪܐ ܗܝܓܗ، ܒܣܡ ܟܐܒܐ ܕܦܓܪܐ ܘܢܦܫܐ ܠܒܐ ܬܒܝܪܐ. ܗܠ ܚܘܠܡܢܐ ܠܟܠ ܡܣܟܢܐ ܐܢܓܐ. ܗܘܐ ܫܠܡܐ ܒܥܕܬܢ ܘܐܘܡܬܢ ܒܐܗܐ ܙܒܢܐ. ܙܝܢ ܠܟܗܢ̈ܐ ܗܢܓܐ ܒܙܝܢܐ ܕܪܘܚܐ ܘܗܘܢܐ ܫܦܝܪܐ ܗܢܓܐ. ܦܠܚܝ ܠܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܒܠܒܐ ܕܟܝܐ. ܚܘܒܐ ܘܫܠܡܐ ܗܢܓܐ، ܒܛܠܒܐ ܝܘܚ ܠܟܠܗ ܒܪܝܬܐ ܗܢܓܐ. ܡܫܦܥ ܪ̈ܚܡܘܟ ܗܝܪ ܠܐܘܡܬܢ ܐܬܘܪܝܬܐ. ܡܥܢܐ ܘܚܘܒܐ ܗܢܓܐ، ܡܙܝܕ ܡܪܝܐ ܠܒܢܘܢ̈ܐ ܕܥܕܬܐ ܗܢܓܐ. ܡܓܪܕܐ ܕܚܘܒܘܟ ܓܡܥܝ ܠܐܘܡܬܐ ܐܬܘܪܝܬܐ. ܗܘܝ ܫܠܡܐ ܥܡܟܘܢ. ܥܡ ܪܘܚܟ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܠܘܩܐ. ܫܘܒܚܐ ܠܡܫܝܚܐ ܡܪܢ. ܐܝܢܐ ܗܘܐ ܠܗ ܒܐܢܝ ܝܘܡܢ̈ܐ، ܦܠܝܛ ܠܗ ܦܘܩܕܢܐ ܡܢ ܐܓܘܣܛܘܣ ܩܝܣܪ، ܩܕ ܦܐܫ ܟܬܝܒܐ ܟܠܗ ܛܝܦܐ ܕܐܘܚܕܢܗ. ܐܗܐ ܡܟܬܒܬܐ ܩܕܡܝܬܐ ܗܘܐ ܠܗ ܒܚܟܡܬܐ ܕܩܘܪܝܢܘܣ ܒܣܘܪܝܐ، ܘܐܙܠ ܗܘܐ ܟܠ ܚܕ ܩܕ ܦܐܫ ܟܬܝܒܐ ܓܘ ܡܕܝܢܬܗ. ܐܝܢܐ ܣܩ ܗܘܐ ܠܗ ܐܘܦ ܝܘܣܦ ܡܢ ܢܨܪܬ ܡܕܝܢܬܐ ܕܓܠܝܠܐ ܠܝܗܘܕ، ܠܡܕܝܢܬܐ ܕܕܘܝܕ ܦܝܫܐ ܝܠܗ ܩܪܝܬܐ ܒܝܬ ܠܚܡ، ܡܣܒܒ ܕܝܗܘܐ ܡܢ ܒܝܬܗ ܘܡܢ ܐܘܓܓܐ ܕܕܘܝܕ. ܥܡ ܡܪܝܡ ܛܠܝܒܬܗ ܟܕ ܛܥܝܢܬܐ ܩܕ ܬܡܐ ܦܝܫܝ ܟܬܝܒ̈ܐ. ܗܘܐ ܠܗ ܟܕ ܬܡܐ ܝܗܘܐ، ܦܝܫ ܠܗܘܢ ܬܘܡܡܐ ܝܘܡܢ̈ܐ ܩܕ ܡܗܨܠܐ، ܗܘܨܠ ܠܗ ܒܪܘܢܗ ܒܘܟܪܐ ܘܚܘܪܕܝ ܠܗ ܒܩܦܘܠܝܬ̈ܐ ܘܡܘܬܒ ܠܗ ܓܘ ܐܘܪܝܐ، ܡܣܒܒ ܠܝܬ ܗܘܐ ܠܗܘܢ ܕܘܟܬܐ ܐܝܟܐ ܕܝܗܘܐ ܫܪܝܐ. ܐܝܢܐ ܪ̈ܥܝܐ ܐܝܬ ܗܘܐ ܒܕܗܘ ܐܬܪܐ ܕܝܗܘܐ ܫܪܝܐ ܬܡܐ، ܘܢܛܪܝ ܗܘܘ ܒܕܠܐ ܕܠܝܠܐ ܥܠ ܦܣܩܝܗܝ. ܘܗܐ ܡܠܐܟܐ ܕܐܠܗܐ ܐܬܐ ܠܗ ܠܟܣܠܝܗܝ ܘܬܫܒܘܚܬܐ ܕܡܪܝܐ ܡܒܘܗܪܢܗ ܥܠܝܗܝ، ܘܙܕܥ ܠܗܘܢ ܙܕܘܥܬܐ ܓܘܪܬܐ. ܘܐܡܝܪܗ ܩܐ ܕܝܗܝ ܡܠܐܟܐ: ܠܐ ܙܕܥܝܬܘܢ، ܣܒܒ ܗܐ ܡܫܚܘܕܐ ܝܘܢ ܐܠܘܟܘܢ ܚܕܘܬܐ ܪܒܬܐ ܕܒܬ ܗܘܝܐ ܩܐ ܟܠܗ ܥܠܡܐ. ܣܒܒ ܦܝܫ ܠܗ ܝܠܝܕܐ ܐܠܘܟܘܢ ܐܕܝܘܡ ܝܘܡܐ ܦܪܘܩܐ ܕܝܠܗ ܡܪܝܐ ܡܫܝܚܐ ܓܘ ܡܕܝܢܬܐ ܕܕܘܝܕ. ܘܐܗܐ ܐܠܘܟܘܢ ܢܝܫܢܩܐ: ܒܬ ܡܫܟܚܝܬܘܢ ܝܠܐ ܙܥܘܪܐ ܚܘܪܕܝܐ ܒܒܢܕ̈ܐ ܘܡܘܬܒܐ ܓܘ ܐܘܪܝܐ. ܘܡܢ ܫܠܬܢ̈ܐ ܦܝܫ ܠܗܘܢ ܚܙܝܐ ܥܡ ܡܠܐܟܐ ܚܝܠܘ̈ܬܐ ܪܒܐ ܕܫܡܝܐ، ܟܕ ܡܫܒܘܚܐ ܠܐܠܗܐ ܘܒܐܡܪܐ: ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܥܠ ܐܪܥܐ ܫܠܡܐ ܘܗܝܒܝ ܛܒܐ ܩܐ ܒܢܝ̈ܢܫܐ. ܗܘܐ ܠܗ ܟܕ ܙܝܠ ܠܗܘܢ ܡܢ ܠܟܣܠܝܗܝ ܡܠܐܟ̈ܐ ܠܫܡܝܐ، ܗܘܡܙܡ ܠܗܘܢ ܪ̈ܥܝܐ ܚܕ ܡܢ ܕܗܘ ܐܚܪܢܐ ܘܐܡܪܝ: ܚܘܫ ܐܙܠܚ ܗܠ ܒܝܬ ܠܚܡ ܘܚܙܚ ܠܕܐܗܐ ܗܡܙܡܢ ܕܐܟܝ ܕܩܡ ܡܕܥ ܠܢ ܡܪܝܐ. ܘܐܬܐ ܠܗܘܢ ܒܡܠܝܣܬܐ، ܡܘܫܟܚ ܠܗܘܢ ܠܡܪܝܡ ܘܠܝܘܣܦ ܘܠܝܠܐ ܙܥܘܪܐ ܕܡܘܬܒܐ ܓܘ ܐܘܪܝܐ. ܘܟܕ ܚܙܐ ܠܗܘܢ، ܦܘܪܡܝ ܠܗܘܢ ܗܡܙܡܢ ܕܦܝܫܠܗ ܗܘܡܙܡܬܐ ܥܡܝܗܝ ܒܣ ܕܝܠܐ. ܘܟܠ ܐܢܝ ܕܫܡܥ ܠܗܘܢ ܦܝܫ ܠܗܘܢ ܡܬܠ ܒܘܬ ܕܐܢܝ ܡܢܕܝܢ̈ܐ ܕܦܝܫ ܠܗܘܢ ܗܘܡܙܡܐ ܩܐ ܕܝܗܝ ܡܢ ܪܥܝܐ. ܐܝܢܐ ܡܪܝܡ ܢܛܪܐ ܗܘܐ ܟܠܗ ܐܢܝ ܗܡܙܡܢ̈ܐ ܘܡܦܚܡܐ ܗܘܐ ܝܢ ܬܚܡܢܐ ܗܘܐ ܓܘ ܠܒܗ. ܘܕܥܪܘܢ ܐܢܝ ܪ̈ܥܝܐ ܟܕ ܡܫܒܘܚܐ ܒܙܡܪܐ ܗܠܠܘܝܐ ܠܐܠܗܐ ܒܟܠ ܡܢܕܝ ܕܚܙܐ ܠܗܘܢ ܘܫܡܥ ܠܗܘܢ، ܕܐܟܝ ܕܦܝܫ ܠܗ ܗܘܡܙܡܐ ܥܡܝܗܝ. ܘܫܘܒܚܐ ܠܡܫܝܚܐ ܡܪܢ. ܩܕܝܫܘܬܐ ܕܐܒܘܢ ܡܥܠܝܐ ܡܪܝ ܐܘܐ ܬܠܝܬܝܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܢ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ، ܒܪܟ ܡܪܝ ܟܣܝ. معالي وزير الأوقاف والشؤون الدينية الدكتور پشتیوان صادق، ممثلا عن دولة رئيس الوزراء السيد مسرور بارزاني، جزيل الاحترام، السيد أوميد خوشناو، محافظ أربيل، السيد أحمد كاني، مسؤول الفرع الثاني للحزب الديمقراطي الكردستاني، الدكتور ريبوار إسماعيل، ممثل الاتحاد الوطني الكردستاني، السيد العميد دلير، مدير شرطة محافظة أربيل، ممثلين جميع المكونات الدينية في وزارة الأوقاف والشؤون الدينية في حكومة إقليم كردستان، ممثل أمير الإيزيدية وقداسة البابا شيخ، ومدير عام شؤون الإيزيدية في وزارة الأوقاف والشؤون الدينية، الحضور الكريم، السادة الذوات المدراء، جميعكم أهلا وسهلا بكم. يسعدنا حضوركم معنا ومشاركتكم في هذه المراسيم الروحية لمناسبة عيد ميلاد ربنا يسوع المسيح. بارككم الله وأدام عليكم نعمة الصحة والفرح، وكل عام وأنتم بألف خير. أيها الحضور الكريم، نعلمكم بأنه قداسة البطريرك مار آوى الثالث جاثليق كنيسة المشرق الآشورية وأصحاب السيادة والنيافة كل من مار بشار متي وردة رئيس أساقفة إيبارشية أربيل الكلدانية، ومار نيقوديموس داود متي شرف رئيس أساقفة الموصل وكركوك وإقليم كردستان للسريان الأرثوذكس، ومار نثنائيل نزار عجم رئيس أساقفة إيبارشية حدياب وسائر إقليم كردستان للسريان الكاثوليك، ومار أبرس يوخنا أسقف كركوك وديانا والمعاون البطريركي، سوف يستقبلون الضيوف الرسميين المهنئين بالعيد، وذلك في تمام الساعة 3 من مساء يوم غد السبت الموافق 25 كانون الأول على قاعة الكاتدرائية. شكرا جزيلا. بەڕێزان، بەناوی قەداسەتی پاتریارک مار ئاوەی سێیەم ڕوێل، پڕ بەدڵ بەخێرهاتنی میوانە بەڕێزەکان دەکەین بۆ ئامادەبوونتان لەو ڕێوڕەسمەدا کە بە بۆنەی جەژنی لەدایکبوونی حەزرەتی مەسیح و ساڵی زاینی نوێی 2022 کە هیوادارین پڕ بێت لە خێر و خۆشی و بەرەکەت بۆ هەموو جیهان، عێراق و بەتایبەتی کۆمەڵانی خەڵکی هەرێمی کوردستان. هەر ساخ و سەلامەت بن. هیوادارین کۆتایی هات بێت بە هەموو قەیرانەکان، بە تایبەتی ئەم پەتایەی کە گیرۆدەی هەموو جیهانی کردووە. بەخێر بێن سەر سەران، سەر چاوان، هەر ساخ و سەلامەت بن، سەر چاوان. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܠܐܚܘܢܘ̈ܬܢ ܒܬܫܡܫܬܐ ܫܠܝܚܝܬܐ ܥܠ ܢܟܣܝܐ، ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܡ ܟܗܢ̈ܐ ܡܩܠܣ̈ܐ، ܡܫܡܫܢ̈ܐ ܓܒܝ̈ܐ، ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ، ܟܠܘܟܘܢ ܐܪ̈ܚܐ ܡܝܩܪ̈ܐ، ܒܢܘܢ̈ܐ ܘܒܢܬ̈ܐ ܕܝܬܘܢ ܗܕܝܪ̈ܐ ܐܕܝܘܡ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܘܬܐ ܪܒܬܐ ܡܩܪܘܒܐ ܝܘܚ ܠܕܐܗܐ ܐܓܪܬܢ ܩܕܡܝܬܐ ܕܦܛܪܝܪܟܘܬܢ ܠܡܒܪܘܟܐ ܥܐܕܐ ܩܕܝܫܐ ܕܝܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܩܐ ܟܠܗ ܬܓܡ̈ܐ ܕܥܕܬܢ ܩܕܝܫܬܐ ܬܒܝܠܐܝܬ. ܟܕ ܒܣܒܪܐ ܝܘܚ ܕܟܠܘܟܘܢ ܝܬܘܢ ܒܚܘܠܡܢܐ ܛܒܐ ܕܦܓܪܐ ܘܕܢܦܫܐ، ܘܢܛܝܪ̈ܐ ܐܡܝܢܐܝܬ ܬܚܘܬ ܛܝܠܘܬܐ ܝܢ ܚܠܬܐ ܕܚܡ ܐܠܗܝܬܐ، ܗܝ ܕܒܝܗ ܡܪܝܐ ܐܠܗܐ ܟܐ ܡܕܒܪ ܠܢ ܒܪ̈ܚܡܗ ܓܘܪ̈ܐ ܟܠܗ ܕܪ̈ܐ ܕܥܠܡܐ. ܟܕ ܥܕܬܐ ܩܕܝܫܬܐ ܕܐܠܗܐ ܡܢܕܪܫ ܡܙܝܘܚܐ ܝܠܗ ܒ25 ܒܟܢܘܢ ܩܕܡܝܐ ܠܥܐܕܐ ܩܕܝܫܐ ܕܝܠܕܐ ܕܡܪܢ ܝܫܘܥ ܡܫܝܚܐ ܒܒܨܪ، ܒܦܝܫܐ ܝܘܚ ܡܘܕܟܪܐ ܒܘܬ ܗܝ ܕܒܪܢܘܬܐ ܩܕܝܫܬܐ ܘܐܠܗܝܬܐ ܕܦܝܫܠܗ ܦܠܝܚܬܐ ܒܝܕ ܐܠܗܐ ܒܒܐ ܕܡܪܢ ܝܫܘܥ ܡܫܝܚܐ ܒܘܬ ܚܛܪ ܕܦܘܪܩܢܐ ܕܥܠܡܐ. ܒܥܕܢܐ ܕܒܒܐ ܪܫܡ ܠܗ ܒܚܝܠܐ ܘܒܚܟܡܬܐ ܕܐܠܗܘܬܐ، ܫܘܕܪܗ ܓܘ ܥܠܡܐ ܦܪܘܩܐ، ܗܘ ܕܣܗܕ ܠܗ ܒܘܬ ܕܝܗ ܡܠܐܟܐ ܕܡܪܝܐ ܕܩܡ ܩܪܝ ܠܗ ܡܪܝܐ ܡܫܝܚܐ، ܩܕ ܦܪܩ ܠܥܠܡܐ ܡܢ ܬܠܬܐ ܦܠܕܒܒ̈ܐ ܥܬܝܩ̈ܐ ܕܐܢܫܘܬܢ، ܗܢܘ ܕܝܢ ܚܛܝܬܐ ܘܣܛܢܐ ܘܡܘܬܐ. ܗܕܟܐ ܫܠܝܚܐ ܐܠܗܝܐ ܡܪܝ ܦܘܠܘܣ ܒܣܗܕܐ ܝܠܗ ܒܐܡܪܐ: ܐܝܢܐ ܟܕ ܡܛܐ ܠܗ ܫܘܠܡܐ ܕܙܒܢܐ، ܫܘܕܪܗ ܐܠܗܐ ܠܒܪܘܢܗ ܗܘܐ ܠܗ ܡܢ ܒܟܬܐ، ܘܗܘܐ ܠܗ ܬܚܘܬ ܢܡܘܣܐ، ܩܕ ܙܒܢ ܠܐܢܝ ܕܬܚܘܬ ܢܡܘܣܐ ܝܢܐ، ܩܕ ܩܒܠܚ ܣܝܡܬ ܒܢܝܐ. ܓܠܛܝ̈ܐ 4، 4 ܗܠ 5. ܐܠܗܐ ܒܒܐ ܫܘܕܪܗ ܠܒܪܘܢܗ ܝܚܝܕܝܐ، ܗܘ ܕܝܗܘܐ ܕܠܐ ܫܘܪܝܐ، ܒܥܘܒܐ ܕܝܠܘܕܐ ܠܥܠܠ ܡܢ ܙܒܢܐ، ܘܒܬܡܡܬܐ ܕܙܒܢܐ ܫܩܝܠ ܠܗ ܥܠ ܓܢܗ ܐܢܫܘܬܐ ܓܡܝܪܬܐ ܡܢ ܡܪܬܝ ܡܪܝܡ ܛܘܒܢܝܬܐ ܘܒܬܘܠܬܐ ܕܠܥܠܡܝܢ، ܩܕ ܥܒܕ ܗܘܐ ܠܢ ܚܐܪ̈ܐ ܡܢ ܢܡܘܣܐ ܘܦܘܠܚܢ̈ܐ ܡܝ̈ܬܐ ܕܢܡܘܣܐ ܥܬܝܩܐ. ܗܕܟܐ ܒܫܩܠܬܐ ܕܐܢܫܘܬܢ، ܒܪܘܢܐ ܕܐܠܗܐ ܗܘܐ ܠܗ ܚܕ ܥܡܢ ܟܠ ܡܢܕܝ ܫܒܘܩ ܡܢ ܚܛܝܬܐ. ܘܒܕܐܗܐ ܐܘܪܚܐ ܡܘܚܙܐ ܠܗ ܠܘܬܢ ܚܘܒܐ ܓܘܪܐ ܘܕܠܐ ܣܚܐ. ܩܘܪܒܢܗ ܐܠܗܐ ܠܘܬ ܒܪܝܬܐ ܒܫܕܪܬܐ ܕܒܪܘܢܗ ܝܚܝܕܝܐ، ܒܚܕܐ ܐܘܪܚܐ ܕܝܠܢܝܬܐ ܘܝܚܝܕܝܬܐ، ܩܕ ܠܐ ܦܐܫ ܗܘܐ ܒܪܢܫܐ ܓܘ ܦܣܩ ܣܒܪܐ ܝܢ ܩܛܥܬܐ ܕܗܝܒܝ. ܗܕܟܐ ܡܫܝܚܐ، ܗܘ ܕܝܠܗ ܐܠܗܐ ܫܪܝܪܐ ܘܒܪܢܫܐ ܫܪܝܪܐ، ܗܘܐ ܠܗ ܒܪܢܫܐ ܟܕ ܫܩܝܠ ܠܗ ܥܠ ܓܢܗ ܟܝܢܐ ܘܩܢܘܡܐ ܐܢܫܝܐ، ܩܕ ܥܒܕ ܠܢ ܫܘܬܦ̈ܐ ܕܟܝܢܐ ܐܠܗܝܐ، ܒܛܝܒܘܬܐ، ܐܝܟ ܕܠܪܗܘܢܐ ܕܚܝ̈ܐ ܫܪܝܪ̈ܐ ܘܪ̈ܘܚܢܝܐ ܒܡܠܟܘܬܐ ܕܐܠܗܐ. ܟܕ ܦܝܫܐ ܝܘܚ ܡܘܚܫܚܐ ܠܚܕܐ ܗܕܟܐ ܡܘܗܒܬܐ ܥܠܝܬܐ ܕܠܐ ܐܬܝܐ ܠܦܪܡܘܝܐ، ܡܩܪܒܚ ܟܠ ܫܢܬܐ ܬܘܕܝܬܐ ܠܒܪܘܢܐ ܕܐܠܗܐ، ܗܘ ܕܦܝܫ ܠܗ ܝܠܝܕܐ ܐܢܫܐܝܬ ܡܢ ܡܪܝܡ ܛܘܒܢܝܬܐ ܒܘܬ ܚܛܪ ܕܦܘܪܩܢܢ. ܘܒܟܠ ܙܒܢܐ ܒܝܗܒܐ ܝܠܗ ܣܒܪܐ ܩܐ ܚܝܢ، ܓܘ ܟܠ ܐܝܟܢܝܘܬܐ ܣܩܐ ܗܘܚ ܡܘܕܝܢ̈ܐ ܠܫܡܗ ܩܕܝܫܐ ܕܐܠܗܐ، ܒܘܬ ܟܠܗ ܡܕܒܪܢܘܬܗ ܕܠܘܬܢ، ܘܒܘܬ ܚܛܪ ܕܛܝܒܘܬܗ ܣܓܝܐܬܐ. ܡܘܚܒ̈ܝ، ܓܘ ܥܠܡܐ ܕܐܕܝܘܡ، ܗܘ ܕܒܚܝܐ ܝܘܚ ܓܘܗ، ܪܒܐ ܐܝܬ ܫܓܘܫܝ̈ܐ ܘܒܘܠܒܠ̈ܐ ܬܗܪ̈ܐ ܦܪ̈ܝܫܐ ܦܪ̈ܝܫܐ. ܘܐܘܦ ܟܘܪܗܢܐ ܣܗܡܢܐ ܦܝܫܐ ܝܠܗ ܦܪܝܣܐ ܥܠ ܟܠܗ ܒܢܝ̈ܢܫܐ ܒܐܢܝ ܬܪܬܝ ܫܢ̈ܐ ܕܥܒܝܪܗܘܢ. ܘܐܗܐ ܗܘܐ ܠܗ ܥܠܬܐ ܕܪܒܐ ܡܘܬܢ̈ܐ ܘܚܫ̈ܐ ܦܪܝܣ ܠܗܘܢ ܓܘܢ. ܐܝܢܐ ܥܡ ܕܐܗܐ ܟܠܗ، ܠܐ ܡܢܫܚ ܩܕ ܐܠܗܐ ܝܠܗ ܡܪܐ ܕܒܪܝܬܐ ܘܫܠܝܛܐ ܥܠ ܟܠܗ ܐܣܛܘܟܣ̈ܐ ܘܙܒܢ̈ܐ ܕܥܠܡܐ. ܐܗܐ ܓܠܒܢܐ ܝܠܗ ܘܓܢܒܪܐ ܝܠܗ ܐܠܗܢ، ܐܝܢܝ ܕܝܠܗ ܝܣܘܦܢ ܘܡܕܒܪܢܢ ܘܣܒܪܐ ܕܚܝܢ. ܡܢܕܪܫ ܫܠܝܚܐ ܛܘܒܢܐ ܡܪܝ ܝܘܚܢܢ ܡܕܟܘܪܐ ܝܠܗ ܕܐܘܦ ܐܚܢܢ ܓܠܒܢ̈ܐ ܝܘܚ ܒܡܫܝܚܐ ܥܠ ܐܝܟܢܝܘܬܐ ܘܥܠ ܐܣܛܘܟܣ̈ܐ ܕܐܗܐ ܥܠܡܐ. ܒܐܡܪܐ ܝܠܗ ܫܠܝܚܐ: ܐܝܢܐ ܐܚܬܘܢ ܡܢ ܐܠܗܐ ܝܬܘܢ ܒܢܘܢ̈ܐ، ܘܩܡ ܓܠܒܝܬܘܢ ܠܗܘܢ، ܣܒܒ ܒܘܫ ܓܘܪܐ ܝܠܗ ܗܘ ܕܝܠܗ ܒܝܘܟܘܢ ܡܢ ܗܘ ܕܝܠܗ ܓܘ ܥܠܡܐ. 1 ܝܘܚܢܢ 4:4. ܒܐܗܐ ܥܐܕܐ ܩܕܝܫܐ، ܟܕ ܒܗܝܡܢܘܬܐ ܘܚܘܒܐ ܓܡܝܪܐ ܩܪܒܘܢܐ ܝܘܚ ܠܘܬ ܡܫܝܚܐ، ܗܘ ܕܦܝܫ ܠܗ ܝܠܝܕܐ ܐܝܟ ܝܠܐ ܡܢ ܝܡܐ ܒܬܘܠܬܐ ܘܩܕܝܫܬܐ. ܡܩܪܘܒܚ ܐܠܗ ܡܢ ܓܒܐ ܕܚܠܥܬ̈ܐ ܝܢ ܦܫܟܫ̈ܐ ܐܪܥܢܝ̈ܐ. ܡܩܪܘܒܚ ܕܫܢ̈ܐ ܪ̈ܘܚܢܝܐ ܕܚܘܒܢ ܘܐܝܩܪܢ. ܘܡܢ ܓܒܐ ܕܓܦܝܬܐ، ܥܒܕܚ ܠܗ ܠܒܢ ܩܐ ܕܝܗ ܕܘܟܬܐ ܕܫܪܝܬܐ ܕܚܫܝܚܐ ܝܠܗ ܠܐܝܩܪܐ ܕܐܠܗܘܬܗ. ܘܥܡ ܪ̈ܥܘܬܐ ܪܚܛܚ ܠܣܓܕܐ ܐܠܗ ܒܚܘܒܐ ܘܪܚܡܬܐ ܕܟܝܐ ܕܠܐ ܦܘܠܓܐ. ܕܟܚ ܠܗܘܢ ܠܒܘ̈ܬܢ ܡܢ ܟܠ ܣܢܝܬܐ ܘܟܝܢ ܘܐܟܬܐ، ܩܕ ܗܘܝ ܡܢܙܝܠ̈ܐ ܘܒܬ̈ܐ ܡܫܪܝܐ ܚܫܝܚ̈ܐ ܠܡܪܘܬܗ. ܘܒܕܐܗܐ ܐܘܪܚܐ ܒܬ ܡܨܚ ܠܗܘܝܐ ܡܙܝܚܢ̈ܐ ܫܪܝܪ̈ܐ ܕܡܘܠܕܐ ܕܒܪܘܢܐ ܕܐܠܗܐ، ܗܘ ܕܐܬܐ ܠܗ ܠܦܘܪܩܢܢ. ܒܚܘܬܡܐ، ܒܪܘܟܐ ܝܘܚ ܠܥܐܕܐ ܕܡܘܠܕܐ ܥܠ ܟܠܘܟܘܢ ܐܚܘܢܘ̈ܬܢ ܘܒܢܘܢ̈ܢ ܒܡܪܢ، ܘܩܐ ܟܠܗ ܒܢܝ̈ ܐܘܡܬܢ ܐܬܘܪܝܬܐ ܘܐܚܘܢܘ̈ܬܢ ܡܫܝܚܝ̈ܐ ܕܠܐ ܬܦܘܬ ܓܘ ܬܒܝܠ. ܟܕ ܒܛܠܒܐ ܝܘܚ ܩܐ ܕܝܘܟܘܢ ܚܝ̈ܐ ܒܪ̈ܝܟܐ ܘܪ̈ܘܚܢܝܐ، ܪܚܩܐ ܡܢ ܟܠ ܚܛܝܬܐ ܘܕܘܒܪܘܬܐ، ܘܡܘܩܘܝܐ ܒܗܝܡܢܘܬܐ ܫܪܝܪܬܐ ܒܐܠܗܐ ܒܒܐ ܕܡܪܢ ܝܫܘܥ ܡܫܝܚܐ، ܒܦܘܠܚܢ̈ܐ ܛܒ̈ܐ ܘܪ̈ܘܚܢܝܐ، ܘܒܫܦܝܪ ܕܘܒܪ̈ܐ ܡܫܝܚܝ̈ܐ. ܒܛܠܒܐ ܝܘܚ ܩܕ ܗܘܝܐ ܚܕܐ ܫܢܬܐ 2022، ܐܝܢܝ ܕܒܪܘܟܐ ܝܘܚ ܩܐ ܟܠܘܟܘܢ، ܕܗܘܝܐ ܚܕܐ ܫܢܬܐ ܪܚܩܐ ܡܢ ܟܠ ܚܫܐ، ܘܡܠܝܬܐ ܡܢ ܪ̈ܚܡܐ ܘܒܘܪ̈ܟܬܐ ܕܡܪܝܐ ܐܠܗܐ، ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܕܡܕܢܚܐ، ܘܕܐܘܡܬܢ ܐܬܘܪܝܬܐ، ܘܩܐ ܟܠܗ ܡܬܥܡܪܢܝܬܐ ܓܘ ܬܒܝܠ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ ܐܡܝܢܐܝܬ. ܐܡܝܢ. ܒܫܩܠܢ ܐܗܐ ܦܪܣܬ ܡܘܚܒ̈ܝ، ܩܕ ܟܠܗ ܐܚܘܢܘ̈ܬܝ ܥܠܢ̈ܐ، ܟܗܢ̈ܐ ܡܫܡܫܢ̈ܐ، ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܩܕܡܝܬܐ ܠܐܟܐ ܓܘ ܗܘܦܪܟܝܢ ܦܛܪܝܪܟܝܬܐ ܒܡܕܝܢܬܐ ܐܪܫܟܝܬܐ ܕܐܪܒܝܠ، ܘܓܘ ܟܠܗ ܡܪ̈ܥܝܬܐ ܘܗܘܦܪܟܝܐ ܕܥܕܬܢ ܩܕܝܫܬܐ ܓܘ ܐܬܪܐ ܒܪܝܟܐ ܕܥܝܪܩ، ܘܩܐ ܟܠܗ ܒܢܝ̈ ܥܕܬܢ ܘܐܘܡܬܢ ܓܘ ܟܠܗ ܡܬܥܡܪܢܝܬܐ ܕܒܪܟܚ ܠܗ ܠܕܐܗܐ ܥܐܕܐ ܩܕܝܫܐ. ܩܒܘܠܐ ܝܘܢ ܪܒܐ ܒܫܝܢܐ ܠܩܝܘܡ̈ܐ ܘܗܕܡ̈ܐ ܕܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ، ܐܢܝ ܕܦܩܝܕܐ ܝܢܐ ܠܐܟܐ ܐܕܝܘܡ ܩܐ ܕܐܗܐ ܚܠܡܬ ܐܠܗܝܬܐ، ܐܝܢܝ ܕܒܗܕܝܪܘܬܝܗܝ ܡܚܙܘܝܐ ܝܢܐ ܐܝܩܪܐ ܩܐ ܕܐܗܐ ܥܕܬܢ ܩܕܝܫܬܐ، ܘܒܛܠܒܐ ܝܘܚ ܫܠܡܐ ܘܒܘܪܟܬܐ ܘܡܢܬܝܬܐ ܕܡܪܝܐ ܐܠܗܐ ܠܐܟܐ ܓܘ ܐܩܠܝܡܐ ܕܟܘܪܕܣܬܢ، ܗܪ ܗܕܟ ܓܘ ܟܠܗ ܐܬܪܐ ܕܥܝܪܩ ܘܓܘ ܟܠܗ ܒܪܝܬܐ ܥܡ ܟܠܗ ܒܢܝ̈ܢܫܐ ܕܠܐ ܬܦܘܬ، ܩܕ ܐܠܗܐ ܫܠܡܗ ܘܫܝܢܗ ܗܘܐ ܡܚܟܡܢܐ ܓܘ ܟܠܗ ܒܪܝܬܐ. ܣܒܒ ܟܠܗ ܒܪܢܫܐ ܐܕܝܘܡ ܝܘܡܐ ܣܢܝܩܐ ܝܘܚ ܠܫܠܡܐ ܕܐܠܗܐ، ܠܫܝܢܐ ܕܐܠܗܐ، ܠܪ̈ܚܡܐ ܕܐܠܗܐ ܕܠܐ ܬܦܘܬ. ܗܪ ܗܕܟ ܩܐ ܟܠܗ ܐܚܘܢܘ̈ܬܢ ܡܫܝܚܝ̈ܐ ܕܠܐ ܦܘܪܫܘܢܝܐ، ܒܪܘܟܐ ܝܘܚ ܥܐܕܐ ܕܝܠܕܐ ܕܡܪܢ ܥܡ ܫܢܬܐ ܚܕܬܐ. ܡܪܝܐ ܒܪܟ ܠܘܟܘܢ ܟܠܘܟܘܢ. دولة جناب الوزير، سيدنا البطرك راح يسلم عليكم حتى أنتم تقدرون تاخذون راحتكم وإحنا نكمل بالمراسيم الدينية. ܩܘܡ ܫܦܝܪ ܟܠܢ ܒܚܕܘܬܐ ܘܦܨܝܚܘܬܐ، ܛܠܒܚ ܘܐܡܪܚ: ܡܪܢ ܪܚܡ ܥܠܢ. ܡܪܢ ܐܬܪܚܡ ܥܠܝܢ. ܒܒܐ ܕܪ̈ܚܡܐ ܘܐܠܗܐ ܕܟܠܗ ܝܗܒܠܬܐ ܕܠܒܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܦܪܘܩܢ ܘܐܟܠܢܐ ܕܚܡܢ ܘܡܬܓܒܪܢܐ ܕܟܠ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܘܫܝܢܐ ܘܣܘܙܓܪܐ ܘܩܘܝܡܐ ܕܟܠܗ ܥܠܡܐ ܘܕܟܠܝܗܝ ܥܕܬ̈ܐ، ܒܛܠܒܐ ܝܘܚ ܡܢܘܟ. ܒܘܬ ܐܬܪܢ ܘܒܘܬ ܟܠܝܗܝ ܐܬܪ̈ܘܬܐ، ܒܘܬ ܐܢܝ ܕܒܗܝܡܢܘܬܐ ܒܥܡܪܐ ܝܢܐ ܓܘܝܗܝ، ܒܛܠܒܐ ܝܘܚ ܡܢܘܟ. ܡܪܢ ܐܬܪܚܡ ܥܠܝܢ. ܒܘܬ ܡܘܙܓܐ ܘܬܡܐ ܘܦܪܝܘܬܐ ܕܫܬܐ ܘܡܗܙܘܡܐ ܕܛܥܘܢܝܬ̈ܐ، ܒܘܬ ܬܘܪܨܐ ܕܟܠܗ ܥܠܡܐ، ܒܛܠܒܐ ܝܘܚ ܡܢܘܟ. ܒܘܬ ܚܘܠܡܢܐ ܕܐܒܗ̈ܢ ܩܕܝܫ̈ܐ، ܡܪܝ ܐܘܐ ܩܬܘܠܝܩܐ ܦܛܪܝܪܟܐ، ܡܪܝ ܐܒܪܝܣ ܐܦܣܩܘܦܐ، ܒܘܬ ܟܠܝܗܝ ܒܢܝ̈ ܚܠܡܬܝܗܝ، ܒܛܠܒܐ ܝܘܚ ܡܢܘܟ. ܒܘܬ ܡܠܟ̈ܐ ܕܒܝܩܐ ܝܢܐ ܫܘܠܛܢܐ ܕܐܗܐ ܥܠܡܐ، ܒܛܠܒܐ ܝܘܚ ܡܢܘܟ. ܐܠܗܐ ܡܪܚܡܢܐ، ܗܘ ܕܒܪ̈ܚܡܐ ܟܐ ܡܬܓܒܪ ܠܟܠ، ܒܛܠܒܐ ܝܘܚ ܡܢܘܟ. ܒܘܬ ܩܫܝܫ̈ܐ ܘܡܫܡܫܢ̈ܐ ܐܪܬܕܘܟܣ̈ܐ، ܘܕܟܠܗ ܐܚܘܬܢ ܕܡܫܝܚܐ، ܒܛܠܒܐ ܝܘܚ ܡܢܘܟ. ܗܘ ܕܥܬܝܪܐ ܝܠܗ ܒܪ̈ܚܡܘܗܝ، ܫܦܝܚܐ ܒܚܢܢܗ، ܒܛܠܒܐ ܝܘܚ ܡܢܘܟ. ܗܘ ܕܡܢ ܩܕܡ ܥܠܡܐ ܝܠܗ، ܘܠܕܪܐ ܕܕܪ̈ܐ ܟܠܝܢܐ ܝܠܗ ܫܘܠܛܢܗ، ܒܛܠܒܐ ܝܘܚ ܡܢܘܟ. ܗܘ ܕܒܟܝܢܐ ܝܠܗ ܛܒܐ، ܘܝܗܒܢܐ ܕܟܠܝܗܝ ܛܒܬ̈ܐ، ܒܛܠܒܐ ܝܘܚ ܡܢܘܟ. ܗܘ ܕܠܐ ܒܣܡܐ ܠܗ ܒܡܘܬܐ ܕܚܛܝܐ، ܐܠܐ ܬܘܒ ܡܢ ܥܘܠܗ ܘܚܝܐ، ܒܛܠܒܐ ܝܘܚ ܡܢܘܟ. ܗܘ ܕܒܫܡܝܐ ܦܝܫܐ ܝܠܗ ܡܫܘܒܚܐ، ܘܐܪܥܐ ܦܝܫܐ ܝܠܗ ܣܓܝܕܐ، ܒܛܠܒܐ ܝܘܚ ܡܢܘܟ. ܗܘ ܕܡܘܠܕܗ ܩܕܝܫܐ ܡܘܚܕܐ ܠܗ ܠܐܪܥܐ ܘܡܘܦܨܚ ܠܗ ܠܫܡܝܐ، ܒܛܠܒܐ ܝܘܚ ܡܢܘܟ. ܗܘ ܕܐܠܗ ܐܝܬ ܟܝܢܐ ܕܠܐ ܡܝܘܬܘܬܐ، ܘܟܐ ܥܡܪ ܓܘ ܢܘܗܪܐ ܙܪܝܩ، ܒܛܠܒܐ ܝܘܚ ܡܢܘܟ. ܦܪܘܩܐ ܕܟܠܝܗܝ ܒܢܝ̈ܢܫܐ، ܒܘܫ ܙܘܕܐ ܠܐܢܝ ܕܗܝܡܢܝ ܒܝܗ، ܒܛܠܒܐ ܝܘܚ ܡܢܘܟ. ܦܪܘܩ ܠܟܠܢ ܡܫܝܚܐ ܡܪܢ ܛܝܒܘܬܘܟ، ܘܡܙܝܕ ܥܡܢ ܫܝܢܘܟ ܘܫܠܡܘܟ، ܘܪܚܡ ܥܠܢ. ܓܢܬܢ ܥܡ ܚܕܕܐ ܠܒܒܐ ܘܠܒܪܘܢܐ ܘܠܪܘܚܐ ܕܩܘܕܫܐ ܡܣܦܚ. ܠܟ ܡܪܝܐ ܐܠܗܐ ܚܝܠܬܢܐ، ܡܦܪܦܘܠܐ ܝܘܚ ܒܛܠܒܐ ܝܘܚ، ܡܬܡܡ ܥܡܢ ܛܝܒܘܬܘܟ، ܡܫܦܚ ܒܐܝܕܬܢ ܚܠܥܬܘܟ، ܘܪ̈ܚܡܐ ܘܚܢܢܐ ܕܐܠܗܘܬܘܟ ܗܘܝ ܠܦܘܚܠܐ ܕܓܢܗ̈ܬܐ ܕܛܝܦܘܟ، ܘܠܫܘܒܩܢܐ ܕܚܛܝܬ̈ܐ ܕܟܠܗ ܦܣܩܐ ܕܡܪܥܝܬܘܟ، ܕܓܘܒܝ ܠܘܟ ܩܐ ܕܝܘܟ ܒܛܝܒܘܬܘܟ ܘܒܪ̈ܚܡܘܟ، ܛܒܐ ܘܡܚܒܢܐ ܕܒܢܝ̈ܢܫܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܪܟ ܡܪ، ܐܪܟܢ ܪܫܗ ܟܠ ܣܝܡܝܕܐ ܘܩܒܠ ܒܘܪܟܬܐ. ܘܗܒܠܢ ܝܐ ܡܪܝ ܒܚܢܢܘܟ ܟܠܢ ܒܒܪܒܪܘܬܐ ܟܠ ܝܘܡܢ̈ܐ ܕܚܝܢ، ܕܡܪܕܝܚ ܠܐܠܗܘܬܘܟ ܒܦܘܠܚܢ̈ܐ ܛܒ̈ܐ ܕܙܕܝܩܘܬܐ، ܕܡܢܝܚܝ ܘܡܣܙܓܪܝ ܠܪܙܝܐ ܚܩܝܪܐ ܕܡܪܘܬܘܟ، ܘܦܝܫܚ ܡܘܚܫܚܐ ܒܗܝܪܬܐ ܕܛܝܒܘܬܘܟ ܠܡܣܘܩܐ ܐܠܘܟ ܬܫܒܘܚܬܐ ܘܐܝܩܪܐ ܘܫܟܪܬܐ ܘܣܓܕܬܐ ܒܟܠ ܥܕܢܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܢ ܫܩܝܠܐ ܠܗ ܡܥܡܘܕܝܬܐ ܠܙܐ، ܡܢ ܕܡܩܒܠ ܠܗ ܪܘܫܡܐ ܕܚܝ̈ܐ ܠܙܐ، ܡܢ ܕܢܣܒ ܠܗ ܠܙܐ، ܙܝܠ ܫܡܘܥܐ ܘܚܙܐ ܘܬܪܥ. ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܬܒܝܠ ܘܟܠܗܘܢ ܥܡܘܪ̈ܐ، ܚܕܘܬܐ ܒܟܠܗ ܐܪܥܐ. ܬܫܒܘܚܬܐ ܘܚܕܘܬܐ ܪܒܬܐ، ܬܒܝܠ ܟܠܗ ܐܝܬ ܡܠܝܬ ܡܢ ܣܟܐ. ܡܘܠܕܐ ܕܡܠܟܐ ܡܫܝܚܐ، ܚܝܠܘ̈ܬܐ ܘܚܡܫܐ ܕܡܠܐܟ̈ܐ ܥܡܢ ܫܘܝܐܝܬ ܛܥܝܢ ܘܡܐܡܪܝ: ܬܫܒܘܚܬܐ ܠܐܠܗܐ ܒܡܪܘܡܐ ܘܫܠܡܐ ܘܫܝܢܐ ܥܠ ܐܪܥܐ. ܕܝܚܝܕܐ ܒܒܨܪ ܠܢ ܐܕܠܝ، ܘܐܬܟܪܙ ܚܝܠܗ ܒܝܬ ܥܡܗ ܘܐܣܬܠܩ ܫܘܒܚܐ ܠܘܬ ܐܒܘܗ. ܬܫܒܘܚܬܐ ܕܡܪܝܐ ܐܢܗܪ ܕܥܠܝܗܘܢ. ܬܫܒܘܚܬܐ ܘܚܕܘܬܐ ܪܒܬܐ، ܬܒܝܠ ܟܠܗ ܐܝܬ ܡܠܝܬ ܡܢ ܣܟܐ. ܡܘܠܕܐ ܕܡܠܟܐ ܡܫܝܚܐ، ܚܝܠܘ̈ܬܐ ܘܚܡܫܐ ܕܡܠܐܟ̈ܐ ܥܡܢ ܫܘܝܐܝܬ ܛܥܝܢ ܘܡܐܡܪܝ: ܬܫܒܘܚܬܐ ܠܐܠܗܐ ܒܡܪܘܡܐ ܘܫܠܡܐ ܘܫܝܢܐ ܥܠ ܐܪܥܐ. ܕܝܚܝܕܐ ܒܒܨܪ ܠܢ ܐܕܠܝ، ܘܐܬܟܪܙ ܚܝܠܗ ܒܝܬ ܥܡܗ ܘܐܣܬܠܩ ܫܘܒܚܐ ܠܘܬ ܐܒܘܗ. ܗܢܓܐ ܐܡܗ ܕܡܫܝܚܐ. ܡܢ ܥܠܡ ܘܥܕܡܐ ܠܥܠܡ ܐܡܝܢ ܘܐܡܝܢ. ܫܠܝܚܐ ܘܕܘܪܐ ܘܪܚܡܐ ܘܕܝܚܝܕܐ، ܨܠܘ ܡܢ ܘܗܢܓܐ. ܒܬܪ ܟܠܗ ܥܡܐ ܐܡܝܢ ܘܐܡܝܢ. ܕܘܟܪܢܟ ܐܒܘܢ ܥܠ ܡܕܒܚ ܩܘܕܫܐ، ܥܡ ܟܐܢ̈ܐ ܕܢܨܚܢܓܐ ܘܣܗܕ̈ܐ ܕܐܬܟܠܠ. ܗܫܝܪ ܥܠ ܣܒܪܟ ܟܠܗܘܢ ܥܢܝܕ̈ܐ، ܘܩܝܡܬܟ ܫܒܝܚܬܐ ܗܝܓܗ ܫܘܒܚܐ ܕܩܝܡ ܠܗܘܢ. ܒܬܪ ܐܠܗܐ ܡܪܐ ܕܟܠ، ܢܬܢܚ ܒܬܫܡܫܬܟܘܢ ܘܢܗܕܪܟܘܢ ܒܟܠ ܫܘܦܪܝܢ، ܘܢܥܬܪܟܘܢ ܒܟܠ ܫܘܟܢ̈ܐ ܡܘܗܒ̈ܬܐ ܠܥܠܡܝܢ ܐܡܝܢ. ܡܪܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܢ ܒܛܝܒܘܬܐ ܘܒܪ̈ܚܡܐ ܘܠܥܠܡܝܢ. ܒܫܪܪܐ ܓܪܕ ܠܗ ܦܘܠܓܐ، ܡܗܢܝܢ ܚܕܐ ܠܐܒܐ ܕܟܠ، ܥܒܘܕܐ ܕܟܠ ܕܝܠܗ ܡܬܚܙܝܢ ܘܕܠܐ ܡܬܚܙܝܢ. ܘܚܕ ܡܪܝܐ ܝܫܘܥ ܡܫܝܚܐ ܒܪܘܢ ܕܐܠܗܐ، ܝܚܝܕܝܐ ܒܘܟܪܐ ܕܟܠ ܡܪܝܬܐ، ܗܘ ܕܡܢ ܐܒܐ ܐܬܐ ܠܗ ܩܕܡ ܟܠܗܘܢ ܥܠܡ̈ܐ ܘܠܐ ܐܬܗܘܐ. ܐܠܗܐ ܫܪܝܪܐ ܕܡܢ ܐܠܗܐ ܫܪܝܪܐ ܒܪ ܟܝܢܐ ܕܐܒܘܗܝ، ܒܕܗܘ ܕܬܩܢ ܥܠܡ̈ܐ ܘܕܒܪܐ ܟܠ ܡܢܕܝ. ܗܘ ܕܡܛܘܠܐ ܒܢܝ̈ܢܫܐ ܡܛܠ ܦܘܪܩܢܐ، ܗܝ ܕܡܫܡܝܐ ܘܕܓܫܩ ܡܢ ܪܘܚܐ ܕܩܘܕܫܐ ܘܗܘܐ ܒܪܢܫܐ، ܘܚܠܛܐ ܠܗ ܘܐܬܐ ܠܗ ܡܢ ܡܪܝܡ ܒܬܘܠܬܐ، ܚܫ ܘܨܠܝܒ ܒܝܘܡܐ ܕܦܢܛܝܘܣ ܦܝܠܛܘܣ، ܘܬܩܒܪ ܩܡ ܬܠܬܐ ܝܘܡܢ̈ܐ ܕܐܟܬܝ، ܘܣܦܪ ܠܫܡܝܐ ܘܝܬܒ ܡܢ ܝܡܝܢܐ ܕܐܒܘܗܝ، ܕܥܬܝܕ ܡܝܬܢ ܠܡܝ̈ܬܐ ܘܠܚܝ̈ܐ. ܘܚܕ ܪܘܚܐ ܕܩܘܕܫܐ، ܪܘܚܐ ܕܫܪܪܐ، ܗܘ ܕܡܢ ܐܒܐ ܢܦܩ، ܪܘܚܐ ܡܚܝܢܐ، ܘܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ، ܡܘܕܝܢܢ ܒܚܕܐ ܡܥܡܘܕܝܬܐ ܠܫܘܒܩܢܐ ܕܚܛܗ̈ܐ، ܘܩܝܡܬܐ ܕܦܓܪܐ ܘܚܝ̈ܐ ܕܠܥܠܡ ܥܠܡܝܢ ܐܡܝܢ. ܐܠܗܐ ܡܪܐ ܕܟܠ ܗܘܐ ܥܡ ܟܠܢ ܒܟܠܢ ܒܛܝܒܘܬܐ ܘܒܪ̈ܚܡܐ ܘܠܥܠܡܝܢ. ܒܪܟ ܡܪܝ، ܨܠܘ ܥܠܝ ܐܚܝ. ܘܢܩܒܠ ܩܘܪܒܢܐ ܒܛܝܒܘܬܐ ܠܥܠܡܝܢ ܐܡܝܢ. ܨܠܝ ܫܠܡܐ ܥܡܢ. ܨܠܘ ܥܠ ܕܘܟܪܢܐ ܕܐܒܗ̈ܢ ܩܬܘܠܝܩ̈ܐ ܘܐܦܣܩܘܦ̈ܐ ܘܕܟܠܗܘܢ ܩܫܝܫ̈ܐ ܘܡܫܡܫܢ̈ܐ ܘܓܕܘܕ̈ܐ ܘܒܬܘܠܬ̈ܐ ܘܕܟܠܗܘܢ. ܘܨܠܝܬ ܘܬܪܥܝܬ ܠܡܫܒܩܬܗ ܕܟܠܗܘܢ ܒܢܝ̈ܢܫܐ. ܒܪܟ ܡܪܝ ܐܚܝ، ܨܠܘ ܥܠܝ، ܦܐܫ ܡܬܘܡܡܐ ܐܗܐ ܩܘܪܒܢܐ ܡܢ ܐܝܕܝ. ܐܡܝܢ. ܐܠܗܐ ܡܪܐ ܟܠ ܚܝܠܐ ܡܚܠܨ ܨܒܝܢܗ، ܘܢܩܒܠ ܩܘܪܒܢܐ ܒܨܠܝܒܬܐ ܘܒܬܚܡܢܬܐ ܛܪܝܒܬ، ܚܠܦܝܢ ܘܚܠܦܝܢ ܘܚܠܦ ܐܪܒܥ ܦܢܝ̈ܬܐ ܕܥܠܡܐ، ܛܝܒܘܬܐ ܘܚܢܢܐ ܠܥܠܡܝܢ ܐܡܝܢ. ܐܢ ܕܐܢܐ ܕܘܢܦܩ ܡܢ ܥܠܡܐ ܐܢܐ ܒܗܝܡܢܘܬܐ ܕܫܪܪܐ ܘܕܟܠܗܘܢ، ܗܘܐ ܛܘܝܬ ܘܐܬܪܥܬ ܠܡܫܒܩܬܝܗܝ ܕܟܠܗܘܢ ܒܢܝ̈ܢܫܐ. ܒܪܟ ܡܪܝ. ܡܨܠܝܡܘܢ ܥܠܝ ܐܚܘܢܘ̈ܬܝ ܘܚܒܝܒ̈ܝ ܕܦܝܫܢ ܡܘܚܫܚܐ ܕܡܩܪܒܢ ܩܕܡ ܕܡܪܢ ܡܫܝܚܐ ܐܗܐ ܕܒܚܬܐ ܚܝܬܐ ܘܩܕܝܫܬܐ ܡܢ ܓܒܝ ܘܡܢ ܓܒܐ ܕܟܠܗ ܓܘܐ ܕܥܕܬܐ ܩܕܝܫܬܐ ܒܛܝܒܘ ܕܚܢܢܗ ܠܥܠܡܝܢ، ܐܡܝܢ. ܫܘܒܚܐ ܠܟ، ܒܩܝܡܬܐ ܕܡܢ ܒܝܬ ܡܝ̈ܬܐ، ܢܬܠܢ ܥܡܗܘܢ ܣܒܪܐ ܛܒܐ ܘܡܢܚܐ ܘܝܪܬܘܬܐ ܕܚܝ̈ܐ ܡܠܟܘܬܐ ܕܫܡܝܐ. ܘܡܢ ܓܒܐ ܕܟܠܗ ܐܢܝ ܕܝܢܐ ܚܝ̈ܐ ܘܐܢܝ ܕܝܢܐ ܡܝ̈ܬܐ، ܦܝܫܐ ܝܠܗ ܡܘܩܪܒܐ ܐܗܐ ܩܘܪܒܢܐ، ܦܐܫ ܩܒܝܠܐ ܡܢ ܚܛܝܘܬܝ ܩܡ ܒܝܡܐ ܨܡܢܬܐ ܕܓܘܪܘܬܘܟ ܡܪܢ ܦܬܘ̈ܬܐ ܓܠܝ̈ܐ. ܡܫܝܚܐ ܡܩܒܠ ܗܡܙܡܢܘܟܘܢ، ܩܒܠ ܠܗܘܢ ܛܥܘܢܝ̈ܬܐ ܕܣܦܘ̈ܬܘܟܘܢ، ܦܚܠ ܠܗܘܢ ܓܢܗ̈ܐ ܘܚܛܝ̈ܬܐ ܟܠ ܐܢܝ ܕܝܢܐ ܡܨܝܘܬܐ ܐܠܘܟܘܢ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܐܟܐ ܨܠܘ ܥܠܝ. ܡܫܝܚܐ ܢܫܡܐ ܐܡܝܢ. ܛܝܒܘܬܐ ܘܪ̈ܚܡܐ ܢܝܫ ܟܐ ܚܕܡܝ. ܘܥܡ ܟܠܗܘܢ ܐܝܠܝ ܕܒܢܥܠܐ ܡܫܦܪ ܠܟ ܛܝܒܘܬܐ ܘܪ̈ܚܡܐ ܘܕܝܚܝܕܐ، ܝܐ ܓܢܓܡ، ܐܢܓܐ ܕܐܚܘܢܐ ܘܕܪܘܚܐ ܕܩܘܕܫܐ، ܫܘܒܚܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܢܐ ܣܓܢܓܡ ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܟܘܢ. ܘܥܡ ܪܘܚܟ. ܗܒ ܫܠܡܐ ܘܚܕܪ ܠܚܕ ܚܘܒܐ ܕܡܫܝܚܐ. ܘܚܠܦ ܚܝ̈ܐ ܘܫܝܢܐ ܕܥܠܡܐ، ܘܚܠܦ ܟܠܝܠܐ ܕܫܬܬ ܡܢ ܕܒܪܟ ܢܫܬܡܠܝ. ܡܣܒܥܬ ܩܘܪܒܢܐ ܐܢܐ ܕܐܟܠܢܝ. ܘܐܟܠܐ ܟܠܗܘܢ ܥܒܕ̈ܝܟ ܐܡܗ̈ܬܐ ܕܩܝܡܝ ܩܕܡܝܟ ܒܥܕܢܐ ܐܢܐ. ܐܟܠܐ ܟܠܗܘܢ ܘܐܟܠܐ ܟܠ ܐܢܝ ܕܩܒܠ ܩܘܪܒܢܐ ܐܢܐ ܠܥܠܡܝܢ ܐܡܝܢ. ܢܘܕܐ ܘܢܒܥܐ ܘܢܬܟܫܦ ܟܠܢ ܕܟܝܐܝܬ ܘܟܢܝܚܐܝܬ ܠܡܪܝܐ. ܩܘܡ ܫܦܝܪ ܚܘܒܐ ܝܠܝܢ ܡܢ ܨܗܪܐ ܒܪܙܐ ܕܚܝܠܐ ܕܡܬܩܕܫܝܢ. ܟܡ ܪܚܬܐ ܘܕܡܨܠܐ ܘܕܡܨܥܝܘܬܐ ܫܠܡܐ ܢܣܓܐ ܠܟܘܢ. ܥܪܟܢ ܥܝܢܝܟܘܢ ܬܩܪܢ ܩܘܡܬܘܟ ܠܫܡܝܐ. ܦܝܫܝܬܘܢ ܡܥ ܛܝܒܘܬܐ ܥܠ ܦܓܪܐ ܘܕܡܐ ܕܐܚ ܢܫܢ ܚܕܝܬܐ ܩܕܡ ܓܘ ܡܕܝܢܐ. ܘܫܠܝܐ ܥܒܕܝ ܚܝܠܬܐ ܗܘܝܬܘܢ ܩܝܡܝܢ ܘܡܨܠܝܢ. ܫܠܡܐ. ܗܘܝܢ ܒܫܡܐ ܣܓܝܕܐ ܘܡܫܒܚܐ ܕܬܠܝܬܝܘܬܟ ܡܫܒܚܬܐ، ܢܬܒܪܟܘܢ ܒܣܡܐ ܐܠܢ ܣܝܡܝܢܢ ܠܐܝܩܪܟ ܘܠܚܘܣܝܢ ܠܥܠܡܝܢ ܐܡܝܢ. ܢܒܣܡ ܠܟ ܡܪܢ ܘܐܠܗܢ ܢܛܪܢܝ ܐܡ، ܕܡܩܪܒܝܢܢ ܠܟ ܕܡܐ ܕܚܕ ܩܕܝܫܐ ܘܚܕ ܐܝܟܠܐ ܫܒܝܚܐ، ܘܢܐܘܐ ܠܚܕܘܬܐ ܕܫܡܟ ܩܕܝܫܐ، ܘܕܚܘܣܝܐ ܕܥܒܕܝܟ ܘܕܡܪܥܝܬܟ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܗܝ ܫܝܚܢ ܚܝܠܟܘܢ ܕܥܒܕܘܢ ܨܒܝܢܐ ܒܐܡܝܢܘ. ܡܫܝܚܢ ܙܪܩ ܟܘܡܪܘܬܟ ܡܠܟܘܬܐ ܒܫܡܝܐ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܐܝܢ ܓܘ ܚܘܒܐ ܕܐܠܗܐ ܐܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ ܐܝܢ ܓܘ ܗܫܡ ܘܒܟܠܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܠܥܠ ܒܡܪܘܡܐ ܥܠܝܐ ܦܬܪܐ ܕܚܝܠܐ ܬܫܒܘܚܬܐ ܐܝܢ ܓܘ ܟܕ ܠܐ ܫܠܝܡ ܠܡܫܘܬ ܓܦܝܗܘܢ ܕܚܪ̈ܘܒܐ ܘܠܗܘܠܠܐ ܘܠܚܙܝܢܝܐ ܕܩܘܕܫܝܗܘܢ ܕܣܪ̈ܦܐ ܐܝܢ ܓܘ ܬܡܢܝܗܘܢ ܡܕܥܝܟܘܢ. ܩܘܪܒܢܐ ܚܝܐ ܘܡܠܝܠܐ ܕܪܫܝܬܢ ܐܝܢ ܓܘ ܕܒܚܐ ܠܕܒܝܚܐ ܘܡܩܘܒܠܐ ܕܒܪ ܓܢܣܐ ܐܝܢ ܓܘ ܕܢܒܝ̈ܐ ܒܪܙܐ ܨܘܠܡܢܗܘܢ ܘܫܠܝܚ̈ܐ ܒܫܟܪܐ ܡܘܟܪܙ ܠܗܘܢ ܐܝܢ ܓܘ ܘܣܗܕ̈ܐ ܒܕܡܐ ܕܚܕܠܝܗܝ ܙܒܢܗܘܢ ܘܡܠܦܢ̈ܐ ܓܘ ܥܕܬܐ ܦܘܫܩ ܠܗܘܢ ܐܝܢ ܓܘ ܘܟܗܢ̈ܐ ܥܠ ܡܕܒܚܘܟ ܕܒܚ ܠܗܘܢ، ܘܡܫܡܫܢ̈ܐ ܥܠ ܕܪ̈ܥܢܢܐ ܛܥܢܘܢ ܗܢܓܘ. ܘܥܡܝ ܩܐ ܚܘܣܝܐ ܓܢܬ̈ܐ ܫܩܝܠ ܠܗܘܢ، ܡܢ ܓܒܐ ܟܠܗ ܒܪܝܬܐ ܕܡܢ ܩܝܣܐ. ܠܐܠܗܐ ܡܪܐ ܟܠ ܦܝܫܐ ܝܠܗ ܡܘܩܪܒܐ. ܡܪܝܡ، ܡܪܝܡ، ܓܒܪܬܐ ܕܕܪ ܕܘܝܕ ܘܦܪܣܝ ܕܢܘ، ܕܓܒܪܬܐ ܬܫܡܫܬܐ ܚܝܬܐ ܩܕܝܫܬܐ ܕܚܢܬܐ ܪܬܐ ܒܓܪܘܫܢ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ، ܐܚܝ ܨܠܘ ܥܠܝ. ܝܐ ܡܪܝ ܟܠ ܝܘܡ، ܝܐ ܡܪܝ ܟܠ ܝܘܡ، ܝܐ ܙܕܘܩ ܘܙܒܢܝ ܫܒܚ ܘܫܥܝܢ ܡܘܕܥܝܢ ܠܫܡܐ ܩܕܝܫܐ، ܘܠܡܙܝܕ ܡܪܘܬܘܟ ܘܠܬܪܘܟ ܘܠܕܘܟܐ ܠܐܟܐ ܘܠܫܪܪܐ ܕܐܬܝܬ ܡܢ ܥܠܡ، ܠܐܘܪܚ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܘܠܪܘܚܐ ܕܩܘܕܫܐ ܠܥܠܡ ܥܠܡܝܢ ܐܡܝܢ. ܕܐܬ ܐܠܗܐ ܡܪܐ ܘܥܒܘܕܐ ܕܚܘܬܡܐ ܕܚܙܐ، ܘܚܘܬܡܐ ܕܚܙܐ ܕܝܘ ܒܪܟ ܝܚܝܕܝܐ ܐܠܗܐ ܡܠܟܐ ܗܘ ܒܝܘܡܐ ܘܬܫܒܘܚܬܐ ܘܣܡܚܐ ܕܡܨܠܢ. ܢܣܒܬ ܕܒܚܬܐ ܗܕܐ ܕܡܩܪܒܐ ܚܠܦܝܟ ܘܚܠܦܝܢ ܘܚܠܦ ܟܠܗ ܥܠܡܐ ܕܢܣܚܐ. ܚܪ ܘܡܣܟܠ ܛܝܒܘܬܐ ܘܠܪ̈ܚܡܐ ܘܠܥܠܡܝܢ ܐܡܝܢ. ܣܡܚܝ ܠܗ ܕܘܢܝܢ ܫܡܝܘܬܐ ܕܡܟܢ ܟܢܫܐ ܟܠܗ ܕܠܐ ܠܡܪܘܬܐ ܘܫܪܝܬܐ ܕܚܘܬ ܬܫܒܘܚܬܐ ܘܐܝܩܪܐ ܢܣܩܘܢ. ܐܡܝܢ. ܕܘܚܙ ܡܩܕܡ ܪܒܘܬܐ ܕܩܕܝܫܘܬܐ ܕܡܝܒܝܢ ܡܫܒܚ ܠܬܠܝܬܝܘܬܐ ܬܫܒܚ ܠܗ ܕܬܠܬܐ ܩܢܘܡ̈ܐ ܫܘܝܐ ܠܙܕܝܩ̈ܐ ܡܬܝܘܕܝܐ. ܐܡܝܢ. ܗܝ ܕܬܠܬܐ ܩܢܘܡ̈ܐ ܫܘܝܐ ܘܠܙܕܝܩ̈ܐ ܡܬܘܕܝܐ. ܐܡܝܢ. ܒܪܟ ܡܪܝ. ܘܟܕ ܩܐܢ ܘܡܫܒܚܝܢ ܠܐ ܫܠܘܐ ܘܩܪܝܢ ܗܢܡ ܠܢܡ ܘܐܡܪܝܢ. ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܝܠܬܢܐ ܕܡܢ ܫܡܝܐ ܘܡܢ ܬܫܒܚܬܐ ܡܟܠܝܬܐ ܘܕܡܢ ܗܕܪܐ ܙܝܘ ܘܫܒܚܐ ܟܢܐ ܕܫܡܝܐ ܘܐܪܥܐ ܡܠܝܐ ܢܡܪ ܡܪܝܐ. ܩܕܝܫܐ ܕܐܠܗܐ ܘܕܫܪܪܐ ܗܘܬ ܡܢ ܡܫܬܡܥ ܟܠ ܥܠܘܬܐ ܕܫܡܝܐ ܘܐܪܥܐ. ܩܕܝܫܐ ܒܪܡܬܐ ܡܝܐ ܕܟܠ ܒܝܕܐ ܘܩܕܝܫܐ ܕܪܘܚܐ ܕܩܘܕܫܐ ܕܟܠ ܒܝܕܐ ܡܬܩܕܫ. ܘܝܠܝ ܘܝܠܝ ܬܘܪ ܡܬܘܢܐ ܬܘܣܦܬ ܘܝܢܐ ܩܡ ܬܘܣܦܬ ܘܡܢ ܡܪܝܐ ܚܝܠܬܢܐ ܙܝܢܝ. ܒܚܝܪ ܘܐܬܪܗܢܐ ܒܝܘܡܢ̈ܐ ܒܝܘܡܢ̈ܐ ܙܬܝܬܢܐ ܒܝܬܘܬܢܐ ܗܢܐ ܬܘ ܕܫܡܝܐ. ܘܗܫܐ ܬܝܒܐ ܛܝܒܘܬܐ ܓܠܢ ܡܪܝܐ، ܗܫܐ ܬܝܒܐ ܛܝܒܘܬܐ ܓܠܢ. ܕܟܐ ܛܠܒܬܐ ܩܕ ܣܦܬ ܚܠܬ ܡܪ ܩܠܐ ܕܣܝܒܘܬܐ ܩܕܝܫܐ ܕܣܠܡܐ. ܘܗܘܠܠܐ ܕܡܢܚܐ ܫܘܪܐ ܡܢ ܕܪܩܢ ܫܩܘܬ. ܫܪܝܪܐܝܬ ܡܪܝܐ، ܫܪܝܪܐܝܬ ܡܪܝܐ، ܩܕܝܫܐ ܡܫܒܚܐ ܠܥܠܡ، ܩܕܝܫܐ ܕܐܠܗܐ ܘܕܫܪܪܐ، ܩܕܝܫܐ ܐܒܪܟ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܩܕܝܫܐ ܕܫܪܪܐ ܩܕܝܫܐ ܟܗܢܐ ܐܠܗܝܐ ܕܥܒܕ ܥܒܕܐ ܕܟܠ ܡܕܢ ܗܕܟ ܟܗܢܐ ܕܡܬܘ ܒܫܪܪܐ ܩܕܝܫܐ ܐܝܬܐ ܘܩܕܝܫܐ ܩܕܝܫܐ ܩܕܝܫܐ ܫܪܪܐ ܟܠ ܢܝܢܝ ܡܫܘܠܢ ܩܒܠ ܘܡܢ ܛܝܒܘܬܐ ܡܣܟܢܐ ܬܫܒܚܐ ܘܩܠܐ ܕܝܘܬ ܣܟܠܐ ܘܬܘܪܐ ܘܪܘܚܐ ܕܩܘܕܫܐ ܘܚܙܘ ܠܥܠܡ ܥܠܡܝܢ ܐܡܝܢ. ܣܓܕܝܢ ܠܟ ܡܪܝ، ܣܓܕܝܢ ܠܟ ܡܪܝ. ܒܫܘܝܬܢ ܐܝܩܪܐ ܪܒܐ ܕܚܝܪ ܘܕܡܢ ܦܘܡܐ ܘܩܘܕܫܐ ܛܝܠܘ ܠܚܠܩ ܘܝܡܐ ܕܚܝ̈ܢ ܘܚܕܐ ܡܫܡܥ. ܩܕܝܫܬܐ ܒܚܝܠܐ ܕܪܘܚܐ ܕܩܘܕܫܐ. ܡܫܝܚܐ ܢܫܡܐ ܨܠܘܬܐ. ܡܫܝܚܐ ܢܫܡܥ ܨܠܘܬܐ. ܡܫܝܚܐ ܩܒܠ ܩܘܪܒܢܐ. ܡܫܝܚܐ ܙܐ ܟܘܡܪܘܬܐ ܡܠܟܘܬܐ ܕܫܡܝܐ. ܘܢܨܒܐ ܒܕܒܚܬܐ، ܗܕܐ ܕܡܩܪܒ ܚܠܦܝܗܝ ܘܚܠܦܝܗܝ ܘܚܠܦ ܟܠܗ ܥܠܡܐ ܡܢ ܣܟܝ. ܕܟܪ ܘܡܣܟܠ ܛܝܒܘܬܗ ܘܥܠ ܪ̈ܚܡܘܗܝ ܠܥܠܡܝܢ ܐܡܝܢ. ܐܡܝܢ. ܕܗܘܝ ܗܘܐ ܦܘܪܩܢܐ ܪܒܐ ܠܟܠܗ ܓܢܣܐ ܕܒܢܝ̈ܢܫܐ. ܟܕ ܡܣܩܝܢܢ ܬܫܒܘܚܬܐ ܘܐܝܩܪܐ، ܬܘܕܝܬܐ ܘܣܓܕܬܐ ܓܡ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܓܡ ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܡܪܝܐ ܐܠܗܐ ܚܝܠܬܢܐ، ܡܪܝܐ ܐܠܗܐ ܚܝܠܬܢܐ. ܡܕܥܝܬܘܢ ܨܠܘ ܘܫܠܡܐ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ، ܐܚܝ ܨܠܘ ܥܠܝ. ܡܫܝܚܐ. ܣܓܕܝܢ ܠܟ ܡܪܝ، ܣܓܕܝܢ ܠܟ ܡܪܝ، ܣܓܕܝܢ ܠܟ ܡܪܝ. ܡܫܝܚܐ، ܩܒܠ ܩܘܪܒܢܐ. ܡܫܝܚܐ، ܙܗܝ ܟܡܪܘܬܟ ܡܠܟܘܬܐ ܕܫܡܝܐ. ܢܨܒܐ ܒܕܒܚܬܐ ܗܕܐ ܕܡܩܪܒ ܚܠܦܝܗܝ ܘܚܠܦܝܗܝ ܘܚܠܦ ܟܠܗ ܥܠܡܐ ܡܢ ܣܟܝ. ܡܣܟܠ ܛܝܒܘܬܗ ܘܩܒܠ ܩܘܪܒܢܐ ܗܢܐ ܕܟܝܐ ܘܩܕܝܫܐ ܕܗܘܝܐ ܣܘܝܕܐ ܕܪܝܕܐ. ܐܡܝܢ، ܐܡܝܢ. ܐܠܗܐ ܦܝܚܐ ܝܘܕܠܡܐ ܘܦܫܐ ܡܪܝܐ ܘܦܫܐ ܡܪܝܐ ܗܐ ܡܬܩܪܒ ܩܘܪܒܢܐ ܗܢܐ ܩܕܡ ܫܡܟ ܪܒܐ ܒܬܚܝܠܐ. ܚܠܦ ܟܠܗ ܬܩܕܫܐ ܩܬܘܠܝܩܝܬܐ ܫܒܚܐ ܘܫܝܢܐ ܘܫܠܡܐ ܟܠ ܝܘܡܬܐ ܕܥܠܡܐ. ܩܝܢ ܡܪܢ ܘܐܠܗܢ ܡܪܢ ܘܐܠܗܢ ܫܡܟ. ܡܫܝܚܐ، ܢܫܡܥ ܨܠܘܬܟ. ܡܫܝܚܐ، ܩܒܠ ܩܘܪܒܢܟ. ܡܫܝܚܐ، ܙܗܝ ܟܡܪܘܬܟ ܒܡܠܟܘܬܐ ܕܫܡܝܐ. ܘܢܨܒܐ ܒܕܒܚܬܐ ܗܕܐ ܕܡܩܪܒ ܚܠܦܝܟ ܘܚܠܦܝܢ ܘܚܠܦ ܟܠܗ ܥܠܡܐ ܡܢ ܣܟܝ. ܕܟܪ ܘܡܣܟܠ ܛܝܒܘܬܗ ܘܠܪ̈ܚܡܘܗܝ ܠܥܠܡܝܢ ܐܡܝܢ. ܘܪܘܚܐ ܕܩܘܕܫܐ ܗܘܝܬ ܡܨܥܝܐ ܕܐܠܗܐ ܘܒܢܝ̈ܢܫܐ ܝܗܒܬ ܚܝ̈ܐ ܕܠܥܠܡ ܥܠܡܝܢ. ܕܟܠܢ ܐܝܠܝܢ ܕܩܪܒܝܢ ܒܐܝܕܐ ܕܐܠܗܐ ܥܒܕ ܫܗܪܐ ܗܘ ܕܠܐ ܬܫܒܚܢ ܒܘܪܟܢ ܠܥܠܡ ܥܠܡܝܢ ܐܡܝܢ. ܐܢ ܡܪܢ ܘܐܠܗܢ، ܐܢ ܡܪܢ ܘܐܠܗܢ، ܩܒܠ ܡܢܢ ܛܝܒܘܬܐ ܕܒܚܐ ܗܢܐ، ܐܝܬܘܬܝܬܐ ܕܝܬܐ ܘܦܪܡ ܠܝ ܣܦܬܐ ܕܡܝܩ ܕܡܝ ܕܘܟܪܢܐ ܛܒܐ ܙܕܝܩܐ ܩܕܡܝܐ ܠܢܒܝ̈ܐ ܩܕܝܫ̈ܐ ܫܠܝܚ̈ܐ ܛܘܒܢ̈ܐ ܘܣܗܕ̈ܐ ܡܘܕܝܢ̈ܐ ܐܦܣܩܘܦ̈ܐ ܠܡܠܦܢ̈ܐ ܘܩܫܝܫ̈ܐ ܠܡܫܡܫܢ̈ܐ ܘܟܠ ܡܢܝ ܕܥܕܬܐ ܩܕܝܫܬܐ ܩܬܘܠܝܩܝ ܐܝܠܝܢ ܕܗܘ ܗܝܡܢܘܬܐ ܕܫܪܪܐ ܕܡܢ ܥܠܡܐ ܗܢܐ. ܒܛܝܒܘܬܟ ܡܪܝ ܕܚܣܢܘܢ ܟܠܢ ܚܛܝ̈ܐ ܣܦܝ̈ܐ ܠܝܬ ܒܪܢܫܐ ܕܠܐ ܚܛܐ ܘܠܐ ܣܢܝܩܐ ܠܪ̈ܚܡܐ ܘܚܘܣܪܐ ܕܢܒ̈ܬܟ. ܠܝܬ ܒܪܢܫܐ ܕܠܐ ܚܛܐ ܘܠܐ ܣܢܝܩܐ ܠܪ̈ܚܡܐ ܘܚܘܣܪܐ ܕܢܒ̈ܬܟ. ܘܥܝܢܢ ܡܢܟ ܡܪܢ ܘܟܫܦܝܢ ܠܟ ܘܣܓܕܝܢ ܠܟ ܘܡܦܝܣܝܢ ܠܟ ܕܣܬܘܡܪܐ ܠܘܬ ܣܓܕܬܐ ܘܡܪܚܡܢܘܬܐ. ܫܠܝܐ ܘܒܚܝܠܬܐ، ܗܘܝܬܘܢ ܩܝܡܝܢ ܘܡܨܠܝܢ ܫܠܡܐ ܥܡܢ. ܘܐܬܝܐ ܥܠܢ ܒܛܝܒܘܬܐ ܕܪܘܚܐ ܕܩܘܕܫܐ، ܘܫܪܝܐ ܘܟܐܦܐ ܠܕܐܗܐ ܠܚܡܐ ܘܠܕܐܗܐ ܟܣܐ، ܘܡܒܪܟܐ ܘܡܩܕܫܐ ܘܡܚܬܡܐ ܠܗܘܢ ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ، ܘܗܘܐ ܒܚܝܠܐ ܕܫܡܘܟ ܐܗܐ ܠܚܡܐ ܦܓܪܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܘܐܗܐ ܟܣܐ ܕܡܐ ܛܝܡܢܐ ܕܡܪܢ ܝܫܘܥ ܡܫܝܚܐ. ܘܟܠ ܡܢܝ ܕܒܗܝܡܢܘܬܐ ܕܫܪܪܐ ܐܟܠ ܡܢ ܕܐܗܐ ܠܚܡܐ ܘܫܬܐ ܡܢ ܕܐܗܐ ܟܣܐ، ܗܘܐ ܠܗ ܝܐ ܡܪܝ ܩܐ ܚܘܣܝܐ ܕܚܘܒ̈ܐ ܘܫܘܒܩܢܐ ܕܚܛܝܬ̈ܐ، ܘܠܝܗܒܝ ܓܘܪܬܐ ܕܩܝܡܬܐ ܕܡܢ ܒܝܬ ܡܝ̈ܬܐ، ܘܠܦܘܪܩܢܐ ܕܦܓܪܗ ܘܕܢܦܫܗ، ܘܠܚܝ̈ܐ ܘܬܫܒܘܚܬܐ ܕܠܥܠܡ ܥܠܡܝܢ. ܡܚܫܚ ܠܟܠܢ ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܕܥܡ ܟܠܗ ܐܢܝ ܫܦܝܪܘܢ ܠܪܙܝܘܟ ܘܦܝܫ ܠܗܘܢ ܬܘܓܒܪܐ ܐܝܟ ܦܘܩܕܢܘܟ، ܥܒܕܚ ܒܘܣܡܐ ܒܡܠܟܘܬܐ ܕܫܡܝܐ ܒܛܒܬܐ ܕܝܢ ܚܕܝܪ̈ܐ ܠܥܘܪܝ، ܛܒܬܐ ܕܥܬܝܕܢ ܘܠܥܘܪܢ. ܐܡܝܢ. ܒܪܟ ܡܪܝ. ܒܪܟܘܬܐ ܥܡܢ ܟܠܢ ܚܫܘܝܐ ܘܢܘܕܐ ܘܢܣܓܘܕ ܘܢܫܒܚ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܡܫܝܚܐ ܫܠܡܐ ܕܐܠܗܐ، ܫܝܢܐ ܪܒܐ ܬܚܬܝ، ܫܡܐ ܫܝܢܐ ܘܫܡܐ ܒܪܬ ܗܫܝܬܢ ܛܝܒܘܬܟ ܕܡܩܪܒܚ ܕܡ ܟܪܙܢ ܕܟܝܪܐ ܘܩܕܝܫܐ ܡܚܝܢܐ ܘܐܠܗܝܐ، ܦܓܪܐ ܘܕܡܐ ܕܡܫܝܚܐ ܕܫܡܐ ܫܡܐ ܚܢ ܚܢ ܚܘܣܝܐ ܬܪܘܬܐ ܕܟܠ ܡܫܝܚܐ ܫܡܐ ܚܢ ܚܢ ܡܫܝܚܐ ܫܘܠܐ ܫܡܐ ܚܙܝܐ ܫܓܒܢ ܘܡܟܡ ܫܝܚܐ. ܒܪܟ ܡܪܝ ܒܪܟ ܡܪܝ، ܒܪܟ ܡܪܝ. ܡܩܪܒܐ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܟ، ܣܝܕ ܪܙܝ ܐܠܗ ܫܒܝܚ̈ܐ ܘܩܕܝܫ̈ܐ، ܡܚܝܢ̈ܐ ܘܐܠܗܝ̈ܐ. ܟܕ ܠܐ ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܡܩܪܘܒܢ ܝܠܗ ܡܪܢ ܘܐܠܗܢ ܒܪܚܡܢܘܬܐ ܕܛܝܒܘܬܘܟ، ܐܝܓܗ ܒܕܐܢܝ ܪ̈ܙܐ ܝܩܝܪ̈ܐ ܘܩܕܝܫ̈ܐ، ܡܚܝܢ̈ܐ ܘܐܠܗܝ̈ܐ، ܟܕ ܠܐ ܘܚܫܝܚ̈ܐ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܡܩܪܘܒܢ ܝܠܗ ܡܪܢ ܘܐܠܗܢ ܒܪܚܡܢܘܬܐ ܕܛܝܒܘܬܘܟ، ܐܝܓܗ ܒܕܐܢܝ ܪ̈ܙܐ ܝܩܝܪ̈ܐ ܘܩܕܝܫ̈ܐ، ܡܚܝܢ̈ܐ ܘܐܠܗܝ̈ܐ، ܟܕ ܠܐ ܘܚܫܝܚ̈ܐ. ܬܫܒܘܚܬܐ ܠܫܡܐ ܩܕܝܫܐ ܡܪܢ ܝܫܘܥ ܡܫܝܚܐ، ܣܒܬܐ ܡܪܢ ܣܦܪ ܠܥܠܡܝܢ. ܠܚܡܐ ܓܪܚܐ ܡܚܝܢܐ ܕܚ ܡܫܡܝܐ ܘܚܝܠܐ ܡܢ ܟܠ ܡܣܚܐ ܕܐܟܠܘܢ ܝܙܝܢ ܘܣܒܒ ܕܐܟܠܘܢ ܚܣܐ ܘܚܡܠ ܠܥܠܡܝܢ. ܫܘܒܚܐ ܠܟ ܡܪܝ، ܫܘܒܚܐ ܠܟ ܡܪܝ، ܫܘܒܚܐ ܠܟ ܡܪܝ، ܠܩܝܡܘܬܐ ܘܕܪܘܬܐ ܕܡܬܡܠ ܠܥܠܡܝܢ ܐܡܝܢ. ܩܪܒܝܢܢ ܡܪܝ ܗܝܡܢܘܬܐ ܕܫܪܪܐ ܕܫܡܟ، ܘܒܬ ܪܙܐ ܐܠܢ ܩܕܝܫ̈ܐ ܘܩܫܝܫ̈ܐ ܒܚܢܢܐ ܒܪܫܘܢ ܘܪܚܡܢܘܬܐ ܦܓܪܐ ܕܚܒܝܒܟ ܡܪܢ ܝܫܘܥ ܡܫܝܚܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܚܙܘ ܗܟܝܠ ܕܢܢܐ، ܐܢܢܐ ܠܚܡܐ ܢܟܬܬ ܡܢ ܪܘܡܐ ܘܡܪܦܐ ܪܘܚܢܝ ܒܪܙܐ ܠܬܠܡܝ̈ܕܐ. ܟܠ ܡܢ ܕܐܟܠ ܒܗ ܩܪܒ ܘܢܣܒ ܠܝ ܚܝܐ ܒܠܥܠܡܝܢ. ܘܚܝܪܝ ܒܝܬ ܟܗܢܐ، ܐܨܐ ܬܟܠܝ ܬܪܥܐ ܕܙܕܝܩܘܬܐ، ܚܢܢܐ ܕܦܬܝܚ ܬܪܥܐ ܠܬܝܒ̈ܐ، ܩܪܐ ܠܚܛܝ̈ܐ ܗܢܓܐ، ܨܝܕܐ ܘܢܬܩܪܒܘܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܗܝܓܗ، ܘܚܘܒܐ ܕܐܠܗܐ ܐܒܐ، ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ ܗܝܓܗ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܢܦܫܐ ܡܠܝܬܐ ܘܝܕܘܥܬܐ ܢܝܬܐ ܘܠܐ ܡܝܘܬܐ، ܗܢܓܐ ܒܒܢܝ̈ܢܫܐ ܣܒ. ܘܐܬܪ ܟܠܗ ܡܕܒܪܢܘܬܐ ܕܚܠܦܝܢ ܪܫܝܬܐ ܕܟܝܢܢ، ܒܙܩܝܦܐ ܕܢܣܒ ܡܢ ܒܝܬ ܡܝ̈ܬܐ ܩܡ، ܗܢܓܐ ܠܫܡܝܐ ܐܣܬܠܩ. ܨܠܘܬܐ ܕܚܝܬܐ ܘܚܫܬ. ܫܦܝܪ ܢܦܫܬܢ ܡܢ ܟܬܒܐ ܘܥܕܘܬܐ. ܢܟܣܐ ܘܩܘܕܫܐ، ܢܬܩܕܫ ܒܪܘܚܐ ܩܕܝܫܐ. ܚܝܘܬܐ ܘܚܘܠܛܢܐ ܕܪܥܝܢܐ ܡܩܒܠ ܫܠܡܘܬܐ ܕܚܕܕܐ، ܫܘܬܦܘܬܘܢ ܪܙܐ. ܡܪܝܐ ܚܣܐ. ܗܒܠ ܠܢ ܡܪܝܐ ܩܝܡܬܐ ܕܦܓܪܐ ܘܠܦܘܪܩܢܐ ܕܢܦܫܐ. ܚܣܐ ܡܪܝ ܒܚܢܢ ܘܩܕܘ ܣܚܠ ܘܐܬܘܕܝ ܩܕܝܫ ܣܦܘ̈ܬܐ ܡܛܝܠܐ. ܨܠܝ ܫܠܡܐ ܥܡܢ. ܡܫܪܝ ܝܐ ܡܪܝ ܫܝܢܘܟ ܒܝܢܬܢ، ܘܫܠܡܘܟ ܒܠܒܘ̈ܬܢ ܢܓܡ، ܘܫܪܪܘܟ ܡܟܪܙ ܠܫܢܢ، ܘܨܠܝܒܘܟ ܗܘܐ ܢܛܘܪܐ ܩܐ ܓܢܬܢ ܢܓܡ. ܟܕ ܥܒܕܝܟܝܢ ܦܘܡܢ ܟܢܪ̈ܐ ܚܕܬ̈ܐ، ܘܗܡܙܡܚ ܒܣܦܘ̈ܬܢ ܐܘܪ̈ܢܝܬܐ. ܡܚܫܚ ܠܢ ܝܐ ܡܪܝ ܕܒܣܬܝܘܬܐ ܕܡܢܘܟ ܨܠܚ ܩܡܘܟ ܐܗܐ ܨܠܘܬܐ ܕܟܝܬܐ ܘܩܕܝܫܬܐ، ܗܝ ܕܡܘܠܦ ܠܗ ܦܘܡܘܟ ܡܚܝܢܐ ܩܐ ܬܠܡܝ̈ܕܘܟ ܫܪܝܪ̈ܐ ܒܢܝ̈ ܪܙܘܟ، ܟܠ ܐܝܡܢ ܕܡܨܠܝܬܘܢ، ܗܕܟܐ ܗܘܝܬܘܢ ܡܨܠܘܝܐ ܘܡܘܕܘܝܐ ܒܐܡܪܐ. ܗܐ ܝܐ ܡܪܢ ܘܐܠܗܢ، ܒܛܠܒܐ ܝܘܚ ܡܢܘܟ ܘܡܦܪܦܘܠܐ ܝܘܚ ܠܡܪܚܡܢܘܬܐ ܕܛܝܒܘܬܘܟ. ܠܐ ܝܐ ܡܪܝ، ܠܐ ܝܐ ܡܪܝ ܡܘܪܬ ܠܢ ܢܣܝܘܢܐ، ܐܠܐ ܦܪܘܩ ܘܦܨܝ ܠܢ ܡܢ ܒܝܫܐ ܘܚܝܠܘ̈ܬܗ. ܡܢ ܒܝܫܐ ܘܚܝܠܘ̈ܬܗ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܙܪܒܐ ܘܓܢܒܪܘܬܐ ܘܫܘܠܛܢܐ ܒܫܡܝܐ ܘܒܐܪܥܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܗܘܝ ܫܠܡܐ ܥܡܟܘܢ. ܩܘܕܫܐ ܠܩܕܝܫ̈ܐ ܝܐ ܒܫܠܡܘܬܐ. ܟܢܫܐ ܒܪܝܟܐ، ܡܢ ܩܕܡ ܕܫܪܚ ܩܪܒܚ ܠܪܙܐ ܕܩܘܪܒܢܐ ܩܕܝܫܐ ܡܢ ܐܝܕܬ̈ܐ ܕܩܕܝܫܘܬܗ، ܚܕܟܡܐ ܡܘܕܥܢܘܝܬ̈ܐ ܟܪ̈ܝܐ ܐܝܬ ܠܝ ܩܐ ܕܝܘܟܘܢ ܒܕܐܢܝ ܝܘܡܢ̈ܐ. ܚܫܚܬܐ ܝܠܗ ܠܡܕܘܥܐ ܩܕ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܐܘܐ ܬܠܝܬܝܐ ܩܬܘܠܝܩܐ ܦܛܪܝܪܟܐ ܒܬ ܩܒܠ ܒܢܘܢ̈ܐ ܘܒܢܬ̈ܐ ܕܗܘܦܪܟܝܐ، ܐܢܝ ܕܐܬܝ ܒܥܝ ܒܪܟܝ ܐܝܕܐ ܕܩܕܝܫܘܬܗ، ܥܡ ܡܬܚܣܝܘܬܐ ܕܐܦܣܩܘܦܐ ܡܪܝ ܐܒܪܣ ܝܘܚܢܢ. ܐܗܐ ܒܬ ܗܘܐ ܩܘܕܡܐ ܣܥܬ 6:10. ܡܢ 3 ܗܠ 5، ܐܝܢܐ ܩܐ ܐܪ̈ܚܐ ܪ̈ܘܫܡܝܐ، ܐܝܢܐ ܡܢ ܒܬܪ ܗܕܟ ܩܕܝܫܘܬܗ ܒܬ ܡܩܒܠ ܒܢܘܢ̈ܐ ܘܒܢܬ̈ܐ ܕܗܘܦܪܟܝܐ ܡܢ ܣܥܬ 6 ܗܠ ܣܥܬ 7:30. ܐܗܐ ܝܠܗ ܩܘܕܡܐ ܒܪܡܫܐ. ܐܝܟ ܥܕܬ، ܡܩܝܘܡܐ ܝܠܗ ܥܘܡܪܢ ܚܕ ܙܘܝܚܐ ܦܪܝܫܐ ܩܐ ܫܒܪ̈ܐ، ܩܐ ܝܠ̈ܐ ܘܒܢܬ̈ܐ ܡܢ ܥܘܡܪܐ ܕ4، 3، 4 ܫܢ̈ܐ ܗܠ ܥܘܡܪܐ ܕ12، 13 ܫܢ̈ܐ. ܐܗܐ ܝܠܗ ܝܘܡܐ ܕܬܪܝ ܕܥܐܕܐ، ܝܘܡܐ ܕܚܕܒܫܒܐ 26 ܒܝܪܚܐ. ܦܬܩ̈ܐ، تذاكر، ܡܨܝܬܘܢ ܫܩܠܝܬܘܢ ܠܗܘܢ، ܗܕܝܐ ܐܝܡܢ ܕܦܠܛܝܬܘܢ ܡܢ ܩܪܒܬܐ، ܡܢ ܟܣ ܕܗܘ ܬܪܥܐ، ܬܗܘܝ ܝܠ̈ܐ ܒܢܬ̈ܐ ܡܙܒܘܢ̈ܐ ܩܐ ܕܝܘܟܘܢ ܦܬܩ̈ܐ ܕܐܗܐ ܙܘܝܚܐ ܕܩܐ ܝܠ̈ܐ ܙܥܘܪ̈ܐ. ܐܗܐ ܝܠܗ ܝܘܡܐ ܕܬܪܝ. ܝܘܡܐ ܕܐܪܒܥܐ، ܗܘ ܕܒܗܘܝܐ ܝܠܗ ܝܘܡܐ ܕܬܠܬܒܫܒܐ، 28 ܒܝܪܚܐ، ܒܬ ܗܘܐ ܠܢ ܚܕ ܙܘܝܚܐ ܐܚܪܢܐ، ܘܐܗܐ ܙܘܝܚܐ ܝܠܗ ܦܪܝܫܐ، ܝܠܗ ܩܐ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ، ܒܦܘܪܣܐ ܕܥܐܕܐ ܕܡܘܠܕܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܘܗܪ ܗܕܟ ܥܠ ܐܝܩܪܐ ܕܩܕܝܫܘܬܐ ܕܡܪܝ ܦܛܪܝܪܟܝܣ، ܩܕ ܐܚܢܢ ܡܢ ܒܬܪ ܕܣܝܡܝܕܐ ܕܩܕܝܫܘܬܐ ܗܘܝܐ ܝܠܗ، ܠܐ ܝܠܗ ܗܘܝܬܐ ܦܪܣܬ ܩܕ ܐܚܢܢ ܡܩܪܒܚ ܚܕ ܙܘܝܚܐ ܥܠ ܐܝܩܪܐ ܕܩܕܝܫܘܬܐ. ܩܐ ܗܕܟ، ܝܘܡܐ ܕܬܠܬܒܫܒܐ، 28 ܒܝܪܚܐ، ܒܬ ܗܘܐ ܠܢ ܚܕ ܚܪܡܫܐ ܥܡ ܕܩܕܝܫܘܬܐ ܥܠ ܐܘܢܐ ܕܥܘܡܪܐ، ܘܐܗܐ ܙܘܝܚܐ ܒܬ ܡܫܪܐ ܕܘܙ ܣܥܬ 6 ܒܪܡܫܐ. ܐܢ ܒܣܡܐ ܠܘܟܘܢ، ܐܢ ܐܬܝܬܘܢ ܩܐ ܕܐܗܐ ܙܘܝܚܐ، ܗܘܝܬܘܢ ملتزمين ܒܬ ܥܕܢܐ ܕܐܬܝܬܐ، ܩܕ ܡܨܚ ܩܕ ܡܩܝܡܚ ܠܗ ܙܘܝܚܐ ܒܕܗܘ ܫܟܠܐ ܕܝܘܚ ܐܚܢܢ ܪܫܝܡܐ ܩܐ ܕܝܗ ܕܗܘܐ. ܬܟܝܬܐ ܕܐܗܐ ܙܘܝܚܐ ܡܢܕܪܫ ܒܬ ܗܘܝ ܟܣ ܝܠ̈ܐ ܒܢܬ̈ܐ ܩܡ ܬܪܥܐ ܟܣ ܕܗܘ ܬܪܥܐ، ܡܨܝܬܘܢ ܩܢܝܬܘܢ ܠܗܘܢ. ܘܡܢܕܪܫ ܚܫܚܬܐ ܠܡܕܥܬܐ ܩܕ ܛܝܡܐ ܕܐܢܝ ܦܬܩ̈ܐ، أسعار التذاكر، ܝܢܐ ܡܕܥܘܡܐ، ܬܪܘܢܬܘ ܙܘܝܚ̈ܐ ܡܕܥܘܡܐ ܡܢ ܥܘܡܪܐ. ܒܠܟܐ ܕܐܚܬܘܢ ܩܐ ܚܕ ܒܝܬܘܬܐ ܓܘܪܬܐ ܒܚܙܝܬܘܢ ܝܩܘܪܬܐ، ܐܢ ܒܠܟܐ ܕܚܕ ܒܝܬܘܬܐ ܗܘܝܐ ܐܪܒܥܐ ܚܡܫܐ ܓܢܬ̈ܐ، 40، 50 ܐܠܦ̈ܐ، ܒܠܟܐ ܕܚܙܝܐ ܠܗ ܝܩܘܪܬܐ، ܐܝܢܐ ܗܡܢܘܢ ܐܚܢܢ ܡܢ ܥܕܬܐ ܪܒܐ ܚܕ ܝܘܩܪܐ ܒܘܫ ܓܘܪܐ ܝܘܚ ܫܩܝܠܐ، ܐܝܢܐ ܗܘ ܡܢܕܝ ܢܝܫܐ ܝܠܗ ܩܕ ܚܙܚ ܠܘܟܘܢ ܒܘܫ ܩܘܪܒܐ، ܘܩܕ ܡܬܚ ܟܠܢ ܗܘ ܐܝܩܪܐ ܒܘܫ ܠܚܘܡܐ ܩܐ ܒܒܢ ܡܥܠܝܐ. ܐܢܝ ܡܘܕܥܢܘܝܬ̈ܢ ܩܐ ܕܝܘܟܘܢ. ܡܢܕܝ ܐܚܪܝܐ، ܐܢ ܒܣܡܐ ܠܘܟܘܢ ܗܝܪܝܬܘܢ ܩܐ ܝܠ̈ܐ ܕܝܢܐ ܡܪܝܘܙܐ ܐܗܐ ܪܙܐ ܕܩܘܪܒܢܐ ܩܕܝܫܐ، ܩܕ ܐܝܬܢ ܐܢܫ̈ܐ ܟܠܝܐ ܝܢܐ ܘܐܝܬܢ ܐܢܫ̈ܐ ܒܕܪ ܝܢܐ، ܬܡܐ ܪܒܐ ܩܪܬܐ ܝܠܗ ܩܡ ܬܪܥܐ. ܝܗܒܚ ܠܗܘܢ ܦܪܣܬ ܐܢܝ ܐܢܫ̈ܐ ܟܠܝܐ ܩܕ ܩܪܒܝ ܘܦܠܛܝ، ܚܪܬܐ ܐܢܫ̈ܐ ܕܝܢܐ ܝܬܝܒܐ، ܐܘܦ ܐܢܝ ܒܬ ܐܬܝ ܡܢ ܒܬܪ ܡܢܗ ܩܕ ܩܪܒܝ ܠܪܙܐ ܕܩܘܪܒܢܐ ܩܕܝܫܐ. ܐܘܦ ܐܢܐ ܡܢ ܓܒܝ ܒܛܥܢܐ ܝܘܢ، ܡܩܪܘܒܐ ܝܘܢ ܩܐ ܕܝܘܟܘܢ ܬܗܢܝܬ̈ܐ ܘܒܪܟܝܬ̈ܐ ܒܦܘܪܣܐ ܕܥܐܕܐ ܕܡܘܠܕܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܥܐܕܘܟܘܢ ܒܪܝܟܐ، ܫܢܬܐ ܚܕܬܐ ܗܘܝܐ ܡܠܝܬܐ ܡܢ ܚܕܘܝܬ̈ܐ ܘܒܘܪ̈ܟܬܐ. ܗܕܝܐ ܒܗܘܚ ܐܚܢܢ ܥܡ ܩܕܝܫܘܬܐ ܕܒܒܢ ܡܥܠܝܐ، ܒܬ ܩܪܐ ܩܐ ܕܝܢ ܛܟܣܐ ܕܚܘܣܝܐ. ܒܪܟ ܡܪܝ ܟܣܝ. ܡܘܚܒ̈ܝ، ܡܢ ܩܕܡ ܩܪܢ ܚܘܣܝܐ، ܒܥܝܢ ܛܥܢܢ ܡܢܬܐ ܡܢ ܟܠܗ ܩܐ ܡܪܝܙܝܬ̈ܐ ܕܐܕܝܘܡ، ܦܪܝܫܐܝܬ ܟܗܢ̈ܐ ܕܡܪܥܝܬܐ، ܩܫܐ ܩܫܝܫܐ ܡܪܬܢ ܥܡ ܫܡܫ̈ܐ ܘܗܕܡ̈ܐ ܕܣܝܥܬܐ ܕܡܪܥܝܬܐ. ܒܚܕܝܐ ܝܘܢ ܪܒܐ ܩܕ ܚܕܪܝܐ ܡܢܘܟܘܢ ܒܚܙܝܘܟܘܢ ܝܘܢ ܐܕܝܘܡ، ܐܝܢܝ ܓܘ ܕܐܢܝ ܝܪ̈ܚܐ ܕܝܢܐ ܥܒܝܪ̈ܐ ܠܐ ܝܘܢ ܚܙܝܘܟܘܢ. ܘܒܚܝܠܐ ܕܐܠܗܐ ܒܚܙܚ ܠܘܟܘܢ ܓܘ ܥܒܕܘܝܬ̈ܐ ܙܐ ܕܝܢܐ ܒܐܬܝܐ. ܣܒܒ ܣܢܝܩܬܐ ܝܠܗ ܡܘܚܒ̈ܝ ܗܡܫܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ، ܩܕ ܝܘܩܪܐ ܕܥܕܬܐ ܫܩܠܝ ܠܗ ܐܬܝ، ܘܗܘ ܡܢܕܝ ܕܝܠܗ ܠܙܡ ܥܒܕܝ ܠܗ. ܗܠܒܬ ܐܝ ܣܢܕܬܐ ܩܕܡܝܬܐ ܕܥܒܕܝܬܘܢ ܠܗ ܩܐ ܥܕܬܐ ܠܐ ܝܠܗ ܙܘܙܢܝܬܐ، ܝܠܗ ܩܕ ܗܘܝܬܘܢ ܗܙܪ ܓܘ ܚܠܡܬ̈ܐ ܪ̈ܘܚܢܝܐ. ܝܘܡܐ ܕܝܢܪܘܬܐ ܝܢ ܚܕܒܫܒܐ، ܗܘܝ ܠܘܟܘܢ ܦܪܣܬ ܡܢ ܦܘܠܚܢܐ، ܣܒܒ ܐܢܐ ܥܕܢܬ̈ܐ ܒܚܙܝܐ ܝܘܢ ܩܕ ܣܢܝܩܐ ܝܘܚ ܠܐܟܐ ܒܘܫ ܡܩܘܝܚ ܠܗ ܐܬܝܬܐ ܕܐܢܫ̈ܐ ܠܥܘܡܪܐ. ܗܠܒܬ ܒܘܫ ܙܘܕܐ ܗܡܙܡܢ̈ܐ ܒܬ ܗܘܝ ܠܢ ܩܐ ܕܥܬܝܕ، ܐܚܟܝ ܐܕܝܘܡ ܦܪܣܬ ܝܠܗ ܕܘܢ ܕܒܝܩܘܟܘܢ ܣܒܒ ܟܠܘܟܘܢ ܕܝܬܘܢ ܠܐܟܐ ܐܕܝܘܡ. ܘܒܚܝܠܐ ܕܐܠܗܐ ܗܡܫܐ ܒܬ ܚܙܚ ܠܘܟܘܢ، ܣܒܒ ܥܕܬܐ ܡܘܚܒ̈ܝ ܓܪܓ ܟܠܢ ܡܢ ܓܘܪܐ ܗܠ ܙܥܘܪܐ ܗܝܪܚ، ܫܩܠܚ ܝܘܩܪܐ، ܐܬܚ، ܦܠܚܚ، ܩܕ ܥܕܬܢ ܣܢܕܚ ܠܗ. ܥܕܬܐ ܠܐ ܗܪ ܗܕܟܐ ܒܓܢܗ ܒܓܢܗ ܒܢܝܐ ܠܗ ܓܢܗ، ܘܥܕܬܐ ܠܐ ܝܠܗ ܐܚܟܝ ܕܥܠܢ̈ܐ ܘܟܗܢ̈ܐ. ܥܕܬܐ ܐܚܬܘܢ ܝܬܘܢ ܡܘܚܒ̈ܝ، ܩܕ ܐܚܢܢ ܐܠܗܐ ܓܘܒܝܢ ܝܠܗ، ܩܪܝܢ ܝܠܗ ܩܕ ܥܒܕܚ ܚܠܡܬ ܩܐ ܦܣܩܐ ܕܡܫܝܚܐ. ܘܦܪܝܫܐܝܬ ܥܠܝܡ̈ܐ، ܒܥܝܢ ܒܘܫ ܙܘܕܐ ܚܙܢܘܟܘܢ ܓܘ ܥܘܡܪܐ. ܥܠܝܡ̈ܐ، ܒܥܝܢ ܒܘܫ ܙܘܕܐ ܚܙܢܘܟܘܢ ܓܘ ܥܘܡܪܐ ܘܓܘ ܥܒܕܘܝܬ̈ܐ ܕܥܕܬܐ. ܠܐ ܐܚܟܝ ܒܝܘܡܐ ܕܥܐܕܐ ܕܝܠܕܐ ܝܢ ܥܐܕܐ ܕܩܝܡܬܐ. ܥܕܬܐ ܗܕܟܐ ܒܕܐܗܐ ܦܨܠܐ ܠܐ ܐܙܠܐ ܩܕܡܐ. ܐܢ ܒܣܡܐ ܠܘܟܘܢ ܘܒܬ ܗܘܝ ܠܢ ܦܪܣܬ ܐܚܪܢܐ، ܡܚܘܒܢ ܩܕ ܬܦܩܢ ܚܙܢ ܡܢ ܩܘܪܒܐ، ܐܝܢܐ ܒܛܠܒܢ ܡܢܘܟܘܢ ܡܘܚܒ̈ܝ، ܒܚܘܒܐ ܐܝܟ ܚܕ ܒܒܐ، ܐܢ ܒܣܡܐ ܠܘܟܘܢ ܟܠ ܚܕ ܘܓܒܘܬܐ ܩܐ ܥܕܬܐ ܥܒܕ ܠܗ، ܩܕܡܝܬܐ ܒܐܬܝܬܐ ܠܥܕܬܐ، ܒܫܪܟܬܐ ܓܘ ܪ̈ܙܐ ܩܕܝܫ̈ܐ، ܪܝܙܢܐܝܬ ܗܡܫܐ، ܠܐ ܐܚܟܝ ܒܥܕܬܐ ܐܚܟܝ. ܩܕ ܗܝ ܥܕܢܬܐ ܡܓܕ ܡܨܚ ܥܕܬܢ ܡܩܘܝܚ ܠܗ، ܘܐܘܦ ܟܗܢܘܬܐ ܗܝ ܚܠܡܬ ܕܝܠܗ ܠܙܡ ܘܘܓܒ ܐܘܦ ܐܢܝ، ܐܘܦ ܐܚܢܢ ܬܡܡܚ ܠܗ ܩܐ ܕܝܘܟܘܢ. ܡܪܝܐ ܒܪܟ ܠܘܟܘܢ، ܗܘܐ ܒܪܝܟܐ ܐܗܐ ܥܐܕܐ ܩܕܝܫܐ ܥܠܘܟܘܢ ܘܥܠ ܚܙܡܢܘܟܘܢ، ܥܠ ܒܝܬܘܝܬܘܟܘܢ، ܝܗܒܠܘܟܘܢ ܚܘܠܡܢܐ ܛܒܐ، ܘܫܢܬܐ ܚܕܬܐ، ܒܚܝܠܐ ܕܐܠܗܐ ܗܘܝܐ ܚܕܐ ܫܢܬܐ ܡܠܝܬܐ ܡܢ ܒܘܪ̈ܟܬܐ ܕܐܠܗܐ، ܪܚܩܐ ܡܢ ܟܠ ܡܪܥܐ، ܪܚܩܐ ܡܢ ܟܠ ܥܓܙܬܐ ܩܐ ܟܠ ܒܢܝ̈ܢܫܐ، ܘܡܩܘܝ ܠܘܟܘܢ ܒܗܝܡܢܘܬܐ ܣܪܣܬ. ܐܕܝܐ ܛܠܒܚ ܚܘܣܝܐ ܡܢ ܐܠܗܐ ܡܘܚܒ̈ܝ ܡܗܕܪܚ ܠܗ ܓܢܢ، ܩܕ ܩܪܒܚ ܪ̈ܙܐ ܩܕܝܫ̈ܐ ܕܦܓܪܐ ܘܕܡܐ ܕܡܪܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܕܥܠ ܟܠ ܡܘܫܦܚܬܐ ܝܠܗ ܫܦܩܬ ܘܡܪܚܡܢܘܬܐ، ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܘܚܕܡܝܬܘܟ، ܫܚܠܦ ܠܗܘܢ ܒܗܝܒܝ ܕܚܕܬ ܠܡܢܕܪܫ ܚܝ̈ܐ ܕܬܘܒܟܪܘܬܐ، ܡܚܕܬ ܓܘ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡ̈ܐ ܩܐ ܝܘܡܐ ܕܦܘܪܩܢܐ. ܘܕܟܝ ܠܗܘܢ ܒܚܢܢܘܟ ܡܢ ܟܠ ܛܡܐܘܬܐ ܕܒܣܪܐ ܘܕܪܘܚܐ، ܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܗܝܪܬܐ ܕܛܝܒܘܬܘܟ، ܡܕܪܣ ܚܕܪ̈ܝܬܐ ܕܕܘܒܪ̈ܐ ܒܓܕܘܬܐ ܕܙܕܝܩܘܬܐ، ܘܡܒܣܡ ܠܗܘܢ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ ܒܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ ܕܣܝܡܬ ܒܢܝܐ، ܘܒܘܣܡܐ ܕܪ̈ܙܘܟ ܡܦܚܠܢ̈ܐ، ܗܝܪ ܠܗܘܢ ܒܗܝܪܬܐ ܕܪ̈ܚܡܘܟ ܩܕ ܢܛܪܝ ܦܘܩܕܢܘܟ، ܘܬܡܡܝ ܪܙܝܘܟ ܠܡܘܕܘܝܐ ܠܣܓܕܐ ܡܫܒܘܚܐ ܠܫܡܘܟ ܩܕܝܫܐ ܡܪܐ ܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܥܝܢ ܡܢܕܪܫ ܡܙܝܕܢ ܚܕܐ ܛܥܢܬܐ ܕܡܢܬܐ ܐܚܪܬܐ ܡܢ ܐܬܝܪܝܬܐ ܕKTV ܘܡܢ ܐܬܝܪܝܬܐ ܕܢܘܗܕܪܐ Live، ܐܢܝ ܕܡܫܘܪܟ ܠܗܘܢ ܡܢܢ ܩܕ ܡܟܣܝ ܠܐܗܐ ܙܘܝܚܐ ܪܘܚܢܝܐ ܒܚܡܨܝܬܐ ܪܒܐ ܓܘܪܬܐ. ܗܘܝ ܒܣܝܡ̈ܐ ܟܠ ܥܒܘܕ̈ܐ ܘܡܕܒܪܢ̈ܐ ܘܦܠܚ̈ܐ ܕܐܢܝ ܬܪܝ ܐܬܝܪ̈ܝܬܐ ܘܟܠ ܐܢܝ ܐܬܝܪ̈ܝܬܐ ܐܚܪ̈ܢܐ ܕܡܟܘܣܝ ܠܗܘܢ ܠܐܗܐ ܙܘܝܚܐ ܪܘܚܢܝܐ. ܘܡܢܕܪܫ ܛܥܢܬܐ ܕܡܢܬܐ ܐܚܪܝܬܐ ܡܢ ܣܝܥܬܐ ܕܙܡܪ̈ܐ ܘܡܢ ܡܝܩܪܐ ܘܠܝܕ ܙܝܥܐ، ܐܘܦ ܐܚܬܘܢ ܟܚ ܠܘܟܘܢ، ܐܠܗܐ ܡܢܬܐ ܡܢܘܟܘܢ، ܗܘܝܬܘܢ ܟܠܘܟܘܢ ܒܚܕܘܬܐ ܗܡܫܐ. ܐܡܝܢ. ܐܡܝܢ. ܕܚܝܠܐ ܕܐܠܗܐ ܡܪܝܡܐ ܡܢ ܡܚܫܚ ܠܥܠܡ ܥܠܡܝܢ. ܒܪܝܟ ܗܘ ܐܝܩܪܐ ܕܡܪܝܐ ܡܢ ܐܬܪܗ. ܕܚܝܠܐ ܕܐܠܗܐ ܡܪܝܡܐ ܡܢ ܡܚܫܚ ܠܥܠܡ ܥܠܡܝܢ. ܒܪܝܟ ܗܘ ܐܝܩܪܐ ܕܡܪܝܐ ܡܢ ܐܬܪܗ. ܡܪܝܐ ܐܡܪ ܠܝ ܕܒܝܪܐ ܕܒܢܐ ܝܘܡܢܐ ܚܝܠܬܟ، ܡܢ ܐܝܟܠܐ ܪܫܝܐ ܕܓܪܐ ܢܦܝܠܐ، ܒܢܕܡܟܢ ܫܒܚܢܟ ܒܐܝܩܪܐ، ܬܘܚܐ ܕܡܐ ܢܬܩܪܒ ܠܝ، ܩܕܝܫܘܬܐ ܕܦܓܪܢ ܘܕܢܦܫܬܢ. ܗܢܐ ܓܪܝܬܐ ܘܪܙܐ ܕܟܣܝ ܗܘܐ، ܕܐܬܝ ܘܚܠܦ ܫܘܒܩܢܐ ܕܚܛܗ̈ܐ. ܗܠܠܘܝܐ، ܗܠܠܘܝܐ. ܕܚܝܠܐ ܕܐܠܗܐ ܡܪܝܡܐ ܡܢ ܩܕܝܫ ܡܪܝ ܦܘܠܘܣ، ܩܕܝܫ ܐܚܣܘ ܡܪܝ ܒܕܝ ܩܪܝ ܕܟܬܒ ܬܘܢܣ ܒܕܚܠ ܡܫܝܚܐ ܣܢܕ ܚܘܪ ܕܚܠ ܡܘܣܢ ܚܘܪ. ܦܓܪܐ ܕܡܪܢ ܠܡܫܡܫܢ̈ܐ ܕܐܠܗܐ. ܦܓܪܐ ܕܡܪܢ ܠܡܫܡܫܢ̈ܐ ܕܐܠܗܐ. ܦܓܪܐ ܕܡܪܢ ܠܡܫܡܫܢ̈ܐ. ܡܪܢ ܠܡܫܡܫܢ̈ܐ. ܛܝܒܘܬܐ ܠܥܕ ܪܘܚܐ ܕܩܘܕܫܐ ܬܗܘܐ ܥܡܟܘܢ ܘܥܡܟܘܢ ܕܫܡܝܐ ܠܥܠܡܝܢ ܐܡܝܢ. ܐܡܝܢ. ܥܡܟ ܘܥܡܢ ܥܡ ܢܦܫܘܟ ܡܠܟܘܬܐ ܕܫܡܝܐ. ܫܒܚ ܠܐܠܗܐ ܚܝܐ. ܛܝܒܘܬܐ ܐܠܗܝܬܐ ܬܗܘܐ ܥܡܟܘܢ ܠܥܠܡܝܢ ܐܡܝܢ. ܒܪܟ ܡܪܝ. ܡܘܬܐ ܕܛܝܒܘܬܐ ܕܡܚܝܢܢ ܡܪܢ ܝܫܘܥ ܡܫܝܚܐ ܬܫܬܡܠܐ ܒܪ̈ܚܡܐ ܥܡ ܟܠܢ. ܐܡܝܢ. ܘܠܐܢܫܘܬܐ. ܚܝܐ.